जय जय श्री जगन्नाथ। नीलाचल निवासाय नित्याय परमात्मने बलभद्र सुभद्राभ्याम जगन्नाथाय ते नमः। जय जगन्नाथ टीवी सीधा प्रसारण कार्यक्रम आपण तो रही निज घरे निज परिवार सहित पतित पावन देवंकर दर्शन सहित अपेक्षा करिसेंती भक्त अनुभूति कार्यक्रम। निश्चित भाव में सिंहद्वार सम्मुखर प्रत्यय प्रतिदिन आपण मानक भक्त मान को नहीं भक्तिर कथा को प्रसारित करिताउ जद्वारा आपण भगवान सानिध्य लाभ पहंती और भगवान प्रति विश्वास बढ़ी थाए। आरंभ करवा से विश्वास बढ़ुवा अनुभवर कार्यक्रम प्रथम भक्त को स्वागत करवा आमर कार्यक्रम को आसतु माँ। जय जगन्नाथ। ना टिके आपणकर कहले माँ। मो ना अबंती स्वाई मु मंगलाबाग मल्हासाही आसी। अच्छा कटक मंगलाबाग ना हौ भल पुराना स्थान टी मंगलाबाग। आपण आज केमती आसिले पुरी आड़े ना सांगसाथी परिवार सब आस परिवार आमे अगस्ट 15 दिन आसीथिलु। पहाड़ पाखे मोर मनी पर्सटा जड़े बाइक रे जाउथला छड़े नहीं गला। ता देहरे मोर पैसा मोबाइल चाबी सबू चलीगला। मु प्रभु को ये करी अभिमान मारी मुझे ना जीवी नहीं। आज मो बड़ बो पुओ बो नाती नातुणी झुओ मत जोर करके आनिले मु आज आसिली। दयाकोरी प्रभु को तीन ठाकुर को दर्शन कली। एतिकटा मोर कहबार अच्छे जे आम जगन्नाथ देशर नक आम प्रभुंर आम गोटे फोटो टांगिले धूप बुलाऊँ पूजा करुचु। जो थाली रे जो जगन्नाथ बलभद्र सुभद्रा दौरान सबू कंसारी भाई दोकानी मान पुओ मान अनुरोध करुच्ची से चित्र तीनोटी प्रकृत जो कथाटी कहले आपण भाव प्रभु किसी भावना मन को मन आसे। ये भगवान कथा जिते चिंता करेंगे नाना प्रकार कथा मन को आसे कौटा करवा कौटा न करवा ये प्रभुंर कृपा। आपण निजर गोटे अनुभूति कहबे जो आसी। जय जगन्नाथ। जय जगन्नाथ टीवी धन्यवाद देवी आप। जय जगन्नाथ। आसत आउ जने भक्त को स्वागत करवा अनुभूतिर कार्यक्रम को। जय जगन्नाथ। माँ टिके ना कहतु आपणकर। मो ना हूँ अन्नपूर्णा प्रधान। अन्नपूर्णा प्रधान। अन्नपूर्णा ना अन्नपूर्णा। अन्नपूर्णा प्रधान। कोठा घर कोठी आपणकर। तालचर रेमुआ। दुखर कथा कहबी सेति तो पई आसीचंती आपण अनुभूति दुखर अनुभूति नहीं कि आछंती से कौन हैला दुख कथा। तालचर स्टेशन आपण जानी थिबे हेटा मो पुत्रा चाकरी करूँ मो देढ़शुर पुओ पुओटी की 17 वर्ष +2 पास करिथिला। सी धरमपुर पढ़ी जाए ट्रेनिंग जाए मिलिट्री 7टा पिला डाका हाका स्टेशन रु तालचर स्टेशन रु तालचर रजाहार ओरा आपण जानी रजाहार नर जगन्नाथ अच्छी हे जगन्नाथ तुठर माने कौन कले 7टी पिला जाई सेल्फी उठेकिन पहरिले हेटे ताबड़ादर रजार मनीष बलि जाती रजा अमल से जो मनीष बलि जाती हेटे वर्ष को गोटे खाए 3 वर्ष है खाई नथिला। फास्ट जो ज्येष्ठ पशिला 8 दिन पशि 8 तारीख पुओ गला गाधे गाधी गला 7 जन 4 जन आइले 3टा पिला को घेची नेला आउ पाइलेनी। सारा दिन खोजले पुलिस दारुगा अंचल नुक ठूल हो गले आ खोजले खोजले पाइलेनी। एडू कांदी बुबेगिनी आइले आइले जते बेले जो 4 दिन सकाल 4टारू गले बुलिले सरांग करू नाउरिया जणिया माछ मारुदला जे कला कौन गोटे गड़ी गड़ी आउची जे छाणिला जे देखला जे छुआ जेडू अंत सन्न अच्छी ठाकुर ताको हेडे नहीं सहीदेले आम करकू फोन कल जे पुलिस दारोगा से गाड़ी गले जे धरिकी आइले आइले दुखर कथा ये कहबी बोली आसी। बड़ दुख कथा जो 3 जन पानी भितर गले जीवन हारीदेले 3 जनक भितर आपणकर किए। मो नाती पुतुरार पुओ नाती ता ना शक्ति जे से ट्रेनिंग जाए ब्रह्मपुर मिलिट्री ट्रेनिंग 17 वर्ष होता +2 सारी
ଆଉ ଗାଧି ତ ପୁଅ ଗଲା ଯେ ବୁଡ଼ି ଗଲା ଯେ ଆଉ ପାଇଲେନି ଯାଇକିନି ଖୋଜି ଖୋଜି ଆର ଦିନ କହିଲୁ ଜଗନ୍ନାଥ ଆଉ ତ ଜୀବନରେ ପାଇବୁନି ନା ସେଠି କେମିତି ପାଇଛୁ ହେଲେ ଜଗନ୍ନାଥ ଠାକୁର ଆର ଦିନ ରାତି ନାତିକି ଭୁଲି ନାହାନ୍ତି ସେଇ କଥା କହିଲେ ଏ ଦୁର୍ଘଟଣା ଘଟିଛି ଏ ଦୁଃଖ ଆସିଛି ବୋଲି ସେ ଦୁଃଖ କେବେ ମନରୁ ଭୁଲିବେନି କାହିଁକିନା ସେ ଦୁଃଖ ରହିବ କିନ୍ତୁ ପ୍ରଭୁଙ୍କୁ ଭରସା କରି ପ୍ରଭୁଙ୍କୁ ଚିନ୍ତା କରି ରହିବା କଥା। ଆଉ ଟିକେ ଅନୁଭବ କଥା କହିବି ସାର୍ ଆଉ ଏକାଦଶୀ କରୁଛି ମୋ ସ୍ୱାମୀ MCLରେ ଚାକିରି କରିଥିଲେ ଯେ 10 ବର୍ଷ ହେଲାନି ରିଟାୟାର ହେଲାନି 2 ବର୍ଷ ହେଲାନି ସେ ନଷ୍ଟ ହେଲେ ସ୍ୱର୍ଗ ଦ୍ୱାରରେ ଆଣିନା ପଡ଼ିଲୁ ଯେଉଁ ମୁଇଁ ଦିନେ ପେଲସନ ଉଠେଇ ଗଲି ଯେ ଦେଖିଲି ଯେ 6 ଲାଖ ଟଙ୍କା ହେଇଛି ଆମେ ଜାଣିନୁ MCLରେ ବାନା ବାନ୍ଧିବାର 7 ଦିନ ହେଇଛି ଆଉ ଆମେ ଜାଣିନି ମୁଇଁ କହିଲି ଜଣେ ହେଠୁ ମୁଁ କହିଲି ମ୍ୟାନେଜରକୁ କହିଲି ଦିଅ ମୋର କେତେ ପଇସା ଆସିଛି ଫିଡ଼ିଙ୍ଗ କରିଦିଅ ହେଠୁ ଫିଡ଼ିଙ୍ଗ କଲେ ଯେ ହେଠୁ କହିଲେ ନିଅ ତମ ବହି ହେଠୁ ମୁଁ କହିଲି କେତେ ହେଇଛି କହୁନ କହିଲେ ତମେ ଆଡ଼େ ବାହାରେ ଦେଖ ହେଠୁ ଜଣେ ଛଡ଼େଇ ନେଲା ବହି କହିଲା ତମର 6,17,000 ଆଇଛି ମୁଇଁ ହେଠୁ ତାକୁ ଟିକେ ରାଗି ଗଲି କହିଲି ମୁଁ ପେନସନ୍ ପାଉଛି 8,000 ତମେ 6 ଲାଖ କେମିତି ପଢ଼ୁଛ ହେଠୁ କହିଲା ହିଁ ଦେଲେ ନିଅ ତମେ କେଉଁଟେ ବହି ପଢ଼େଇବ ହେଠୁ ଆଉ ଜଣେ ପଢ଼ିଲା କି ଚିହ୍ନା କହିଲା ମାଉସୀ ଦେଲ ହେଠୁ କହିଲା ହଁ ମାଉସୀ ତମର 6,17,000 ଆଇଛି ଆଉ ତମର କ'ଣ ପେପେ ପଇସା ଥିଲା କି କହିଲି ଥିବ କ'ଣ ମୁଁ ତ ଜାଣିନି ଆଉ ଜଗନ୍ନାଥ ମୋତେ ଦେଇଛି କେଉଁଟେ ବାନ୍ଧି ହେଇଥିଲା ଯେ ଜଗନ୍ନାଥ ଫିଟେଇ ଦେଇଛି ହେଠୁ ଏମିତି ଗୋଟେ ଖୁସି ହେଲି ଆଉ ଏଇଟା ଅନୁଭୂତି ଆହୁରି ଦୁଃଖ ପରେ ସୁଖ ଆସେ ଏ କଥା ନାତିର କଥା ଦୁଃଖ କଥା ଟିକେ କହିଲା ପରେ ସ୍ୱାମୀଙ୍କର ଯିବା ପରେ ଆଉ ଗୋଟେ ସୁଖ କିଛି ନା କିଛି ସଞ୍ଚିତ ଥିଲା ଆପଣ ଜାଣିନଥିଲେ କିନ୍ତୁ ଭଗବାନଙ୍କ କୃପାରୁ 6 ଲକ୍ଷ ସେ ତାଙ୍କରି ପଇସା ଆପଣ ନୋମିନି ଥିବେ ପାଇଛନ୍ତି ସିଏ ତ ଭଲ କଥା ଆପଣ ଜୟ ଜଗନ୍ନାଥ ଟିଭି ଦେଖନ୍ତି ସବୁଦିନ ଦେଖେ ନମିତା ମ୍ୟାଡ଼ାମଙ୍କୁ ନଖେ ମୁଣ୍ଡିଆ ସବୁ ସଂସ୍କାର ଶିଖେଇଲେ ଜଗନ୍ନାଥର ସବୁ ଭଲ ମନ୍ଦ ଜାଣିଲୁ ତାଙ୍କର ଏଇ ଅଞ୍ଚଳର କିଛି ଆମେ ଜାଣୁନଥିଲୁ ସବୁ କିଛି ଜାଣିପାରିଲୁ ଆଉ ଆମ ଘର ଯେ ପୁରୀ ମନ୍ଦିର ମୁଇଁ ଜଗନ୍ନାଥ ଟିଭି ନ ଦେଖିଲେ ଆଉ ମୋର ଆମ ଘରେ ଗଣ୍ଡଗୋଳ କରିବି ଯଦି ନାଇନି କଟିଗଲା ବି ମୋ ପୁଅ କହିବ ମୁଁ କ'ଣ କରିବି ନାଇନି କଟିଲେ ମୁଇଁ କ'ଣ କରିବି କହିବି ଫୋନ୍ କର କହିବ କେଉଁ ନାଇନି ବାଲା ଟିକେ ଫୋନ୍ କରିବି ମୁଇଁ ଏମିତି ଆଉ ଜଗନ୍ନାଥ ଟିଭି ନ ଦେଖିଲେ ମୋତେ ଭଲ ଲାଗେନି। ହଉ ପ୍ରଭୁଙ୍କୁ ସେମିତି ଦେଖନ୍ତୁ ଧନ୍ୟବାଦ ଦେବି ଆପଣଙ୍କୁ ଜୟ ଜଗନ୍ନାଥ ଏମିତି ଅନେକଙ୍କର ଅନୁଭବ ଥାଏ ଆଉ ଜଣେ ମାଙ୍କୁ ସ୍ୱାଗତ କରିବା ଅନୁଭୂତିର କାର୍ଯ୍ୟକ୍ରମକୁ ସମସ୍ତେ ଘଟଣା ଘଟିଛି ଜୟ ଜଗନ୍ନାଥ ଆପଣଙ୍କ ନାଁ ଟିକେ କୁହନ୍ତୁ ଗୁରୁବାରୀ ବେହେରା ଗୁରୁବାରୀ ବେହେରା ଘର କନ୍ଧନାୟଗଡ଼ ଜିଲ୍ଲା ହେଉଛି ନୟାଗଡ଼ ନାଇଁ ଗୁରୁବାରୀ ଆପଣଙ୍କ ନାଁ ଗୁରୁବାର ବୋଧେ ଜନ୍ମ ହେଇଥିଲେ ଆଉ ହଉ ତେଣୁ ଗୁରୁବାର ଆସିଛନ୍ତି ଲକ୍ଷ୍ମୀକି ଦର୍ଶନ କରିବେ ପ୍ରଭୁଙ୍କୁ ଦର୍ଶନ କରିବେ ହଁ ହଉ କୁହନ୍ତୁ ଦର୍ଶନ ସରିଛି ଅନୁଭୂତି ବାକି ଥିଲା କ'ଣ ଅନୁଭୂତି ନେଇକି ଆସିଛନ୍ତି ଭକ୍ତଙ୍କ ପାଇଁ 2010 ମସିହା କଥା କହିବି 2010 ମସିହାରେ ଆଜ୍ଞା ଆମେ ଆସୁ ରଥକୁ ବାହୁଡ଼ାକୁ ବହୁତ ଏମିତି ବର୍ଷକେ 4-5 ଥର ଆସୁ ଗଲାବେଳେ ବହୁତ ମନ ଦୁଃଖ କରିକି ଯାଏ ପ୍ରଭୁଙ୍କୁ କହେ ପ୍ରଭୁ ମୋତେ ଆଣିକି ଏଠି ବାସିନ୍ଦା ରଖନ୍ତ ବୋଲେ ମୁଁ ନୀତି ଦର୍ଶନ ପ୍ରଭୁ କରନ୍ତି ଆଉ କେତେ ଭକ୍ତମାନଙ୍କୁ ରଖୁଛ ଏଇଆ କହିକିରି ମନ ଦୁଃଖ କରିକି ଯାଏ ଏବେ ମୋ ଦୁଃଖ ଶୁଣିଲେ ପ୍ରଭୁ 5 ବର୍ଷ ହେଲା ଆମେ ଆସିକି ରହିଲୁଣୁ ଆଉ ମୁଁ ଏ ସୁଯୋଗ ପାଉନଥିଲି ପ୍ରଭୁଙ୍କ ଅନୁମତି କହିବା ପାଇଁ ଶ୍ରୀକ୍ଷେତ୍ରବାସୀ ଆପଣ ହେଇଛନ୍ତି ମହାପ୍ରଭୁଙ୍କ କୃପାରୁ ଭଲ କଥା ସେଇଟା ସମସ୍ତଙ୍କ ଯୋଗରେ ପଡ଼େନି କି ସୁଯୋଗରେ ପଡ଼େନି ସେତିକି ପୁଣ୍ୟବଳ ଥିଲେ ଶ୍ରୀକ୍ଷେତ୍ରରେ ରହିବେ ତେଣୁ ମହାପ୍ରଭୁ ଆପଣଙ୍କର କଥା ଶୁଣିଛନ୍ତି ଭଲ କଥା କିନ୍ତୁ ଆଉ ଗୋଟିଏ ଅନୁଭୂତି କୁହନ୍ତୁ ଜୀବନରେ ଏମିତି କିଛି ହେଇଥିବ ଯେଉଁ ସମୟରେ ଆପଣ କି ବେଶୀ ଚିନ୍ତିତ ଥାନ୍ତି ସବୁବେଳେ ଯେତେବେଳେ ଯେଉଁ ଦୁଃଖ ଆସେ ମୋ ପ୍ରଭୁଙ୍କୁ ମୁଁ ଡାକିଲେ ମୋ ପ୍ରଭୁ ସାଙ୍ଗେ ସାଙ୍ଗେ ମୋ ଦୁଃଖ ଶୁଣନ୍ତି ଯେତେବେଳେ ଯାହା ମୋର ମନରେ ଚିନ୍ତା ଆସେ ସାଙ୍ଗେ ସାଙ୍ଗେ ମୋ ମନ ଦୁଃଖ ଶୁଣନ୍ତି ପ୍ରଭୁ ସେ ଯେଉଁ ଶୁଣନ୍ତି ପ୍ରଭୁ ଯେତେବେଳେ ଯାହା ତା ଭିତରୁ ଗୋଟିଏ କହିଲେ ସିନା ଭଲ ହୁଅନ୍ତା ଆପଣମାନେ ଯଦି କହିବେ ଯେତେବେଳେ ଡାକିଛି ପ୍ରଭୁ ଶୁଣିଛନ୍ତି ସେଇଟା ଲୁଚେଇ ଦେଲେ କେମିତି ହେବ ଲୁଚେଇଲେ ତ ହେବନି ଖୋଲିବାକୁ ପଡ଼ିବ କହିବାକୁ ପଡ଼ିବ କ'ଣ ଯେତେବେଳେ ମାନେ ଗୋଟିଏ ବେଳର କଥା କହିଲେ ହଁ ଆଜ୍ଞା କହୁଛି ଏବେ ଯେଉଁ ଅଣସରରେ ପ୍ରଭୁ ପଡ଼ିଥିଲେ ମୁଁ ଗାଁକୁ ଯାଇଥିଲି ଯାଇକି ମାସେ 2 ମାସ ରହିଲି ଗାଁରେ ଆଉ ରଥଯାତ୍ରା 8 ଦିନ ଥିଲା ଆସିଲି ପ୍ରଭୁ ତ ଅଣସରରେ ଅଛନ୍ତି ମୁଁ ବି ଆର ବର୍ଷ ଜାଣିଛି ପ୍ରଭୁଙ୍କୁ ଦର୍ଶନ କରୁଛନ୍ତି ଆଉ ସିଂହଦ୍ୱାର ପାଖକୁ ରତ୍ନସିଂହାସନ ପାଖକୁ ବି ଲୋକ ଯାଉଛନ୍ତି ମୁଁ ଆଉ ଜାଣିପାରିଲିନି ମୁଁ ଇଆଡ଼େ ଛିଡ଼ା ହେଇକି ମୁଣ୍ଡିଆ ମାରିଲି
मत 2 जन पुओ टिकेट होता है पाखक जाक सिंहासन पाखक मुझे जानी मत टिकेट देले हिंदी में कहले मु बुझी पाइलिनी सी कहते माँ टिकेट नहीं जा सिंहासन पाखक मु बुझी पाइलिनी हाँ पाखे जो प्रभुंकर तो पट्टी दियंकर दर्शन दर्शन आउे आउ गोटे पुओ मत बुझेला कहला माँ सी कहते बुझीपारनु मुझे कौन ना सी हिंदी कहते माँ ओडिया बुझीच मुझे हाँ ना से टिकट तुमको हाथे हाथे दौन लोक मिलूनी तमें नहींकि पाखे दर्शन करना बोले हो प्रभु मुझे जापाइलिनी मो हाथ में भी टिकट से देले मुझे पाखे प्रभु पाखे शरणागत होगी मुंडिया मारिकी आसली एमती प्रभु मत सब प्रकार दुख केते शुणुते आबे रहीचु बापा 5 वर्ष है एबे 10-15 दिन गुंडीचा बाहुड़ा भितर से ओनर कहला जे घर छाड़ी दियो कहीं काम कर कहले ये टाइम रे तो मिलबनी घर आम केमती घर छाड़ू जीवु बहुत घर खोजिलु मिलानी लास्ट मुझे कहली प्रभु आणिक मत खुशी रखिल पुणी घर तो मिलूनी मुझे रही ये ना गाँ को पलैबी आउ मंदिर पाखे बसिक मुंडिया मारिक मन दुख करके आसली कहली जदि घर न मिल गाँ को जीवी हेरी प्रभु आउ तुम दर्शन केमती करी मुझे आसला आसिक सांगे सांगे जो रही तापर साई गोटे स्त्री लोक कहला कहला माँ कौन मुझे घर खोजुचु जे ना अच्छी गोटे रूम कहली हाँ ना हाँ कहली रही हाँ शीघ्र आम रूम रही सांगे सांगे से रूम आज्ञा मिलगला एवं बर्तमान प्रभु मत रखिले पुरी रे रहिबा आपणकर इच्छा अच्छी घर भड़ा नहीं पछे पुरी रे रही जगन्नाथंकर दर्शन प्रतिदिन करी जदि महाप्रभु पुरी रे सुजोग देइचंती आपण को प्रतिदिन आसंती दर्शन करिवे प्रतिदिन आज्ञा मु आसी प्रत्येक दिन दिने मोर बंद नाई सब दिन आसी दर्शन कर मो प्रभु मोर सब बेले मो इच्छा पूर्ण करछन सब इच्छा पूर्ण करिछन महाप्रभु से तो करंती आपण जय जगन्नाथ टीवी केते समय देखंती जय जगन्नाथ संध्या सकाळ संध्या बेले देखिबी सका देखी संध्या बेले तो प्रभु पाखक आसबि हेरी 5टारू मंदिर को प्रतिदिन आसंती कौन पे दर्शन ना किसी आउ दर्शन करी प्रभु पाखे मो टाइम पास न आसिले मो मन शांति हेबनी से भाव रखी था धन्यवाद देवी जय जगन्नाथ प्रभु पाई समस्ते आसंती पुरी को श्रीक्षेत्र को आसंती आउ जने भक्त को स्वागत करवा जय जगन्नाथ ना टिके कोंतु मो ना लक्ष्मी प्रिया साहू मु बनमालीपुर बालीकुदा पाटणारू आसी पुरी आसंती मझिरे मझिरे आसीते बैशाख मासरे आसली अनुमति कहबी बोली तार तो बेला पड़नी आंची आसी बेला पड़िले दर्शन बेला पड़िले अनुभूति नहीं हौ कौन एमती अनुभव रखिचंती कहिबार जो आग्रह मु गले कहिबी से अनुभूति टी कहले 2022 रे मोर गाड़ी एक्सीडेंट हैला मो सान पुओ होइतला 1.5 वर्षर बड़ पुओ 5 वर्षर मो जानी पाइलिनी बाँ पट छातीटा डाहण पटा माड़ हो जाइछि से गेटा हेकिरी माने बड़टे हो गला मो ऑपरेशन हैला ता 6 मास परे से जगहटा पुणी बाहरला तापर मु आसिकी बड़ आमर 22 पाच रे गड़िली मुझे मारिले मारिबो किंतु से दुख मत आ देना मो पुओ को छोट पुओ को सासू छड़े के आइले क्षीर खाइया छुआ को आउ मत से दुख देना तापर कौन एमती है कि से गेटाटा सेमती रही आसिक ये गड़िली सब परीक्षा है सब भल मन भितर किंतु यही भयटा थाए जे मोर काले कैंसर फैंसर हो मो पिला माने एमती असुविधा थाए मन भितर बहुत ये करे दिने कर मु शोची मो स्वप्न देखली मुझे मेडिकल शोची तापर से आमर से जो डॉक्टर ऑपरेशन करते सी अच्छा गोटे कला है कि कुंचकुंचिया चुट्टी रामानंदी चिता पकई बेकेरे पकई नाली ये आसिक मो मुंड को आउसी देले कहले कहीं सेमती हो तोर किसी हैनी मुझे 3टा राति भूस कि उठिली मुझे बो मत गोटे किए मो सासू को मुझे मत गोटे किए एमती आउसी देले किए ना तो सब एमती डाकुच तो से तापर सेबे ठारू मोर आउ किछि नाही मो गेटा कुआडे गला तुलसी पत्र 5टा पूजा सइले खाए तापरे आमर महाद खाए सब बेले तांको डाकी डाकी तापरे मोर कुआडे गला एबे 6 मास परे मो सान पुओ पाटी रे माने पाटी रे कोण हे जाइथला माने पाटी ता पेट सारा भी हे जाइथला पाटी भितरे तापरे समस्त की देखैली समस्त कहले ताको 6 नंबर शिशु भवन को नै जाओ बोले पिटला पानी खाई पारुनी मु कोण करबी नै कि जाउची तापरे सेठी गोटे ट्राफिक पइला मु कौन करछि ना बाबा धरछंती मु ताकू धरिछि आउ ता किछि मीटर बाटरे से कौन करछि गोटे लोकटे से सेमती रामानंदी चिता ये करी किंतु डाकुछि मु ठाकुर मो पुओ कोन खाई परिबनी किछि सी कौन करछ ना ये पिला कांदुथला सी ताकू देखि हसुछंती ये ताकू देखि हसुछि
तापर सेठी जेतेबेले 6 नंबर ठे ओलेइली कहला मते भोक कलानी बोली ताकू गल दब ताकू बरा तरकारी देले से सेठू खाइला मु कहली जगारे तोर की डोरी मु किछि जानि परनी जो पिला पानी पी पार नथला सी आज एमिति खाउची से मोर सब आशा पूर्ण करिछि आज भी मो मन प्रकृतरे दुईटी अनुभूति आपण जेतेबेले प्रकाश करूछथि सेति प्रभुंकर कृपा पाइछथि निजर भय थिला काले कोन रोग बढ़ी जीव कि को रोग भयंकर रोग हब पुअर कथा भी सही भय जितेबले भय आसे महाप्रभु को चिंता करती निर्भय ही जाती ये तो सही प्रभु समस्त की निर्भीकतार भाव दे था प्रभु को चिंता कले आम भय दूर हुए दुख दूर हुए कष्ट दूर हुए आप जय जगन्नाथ टीवी देखती आज्ञा मु सकाळू आग लगेगी देखे मु मोर रोसई बास भल मंद करे किंतु टीवी मोर लगी थाए मोर नमिता माँ को मोर कोटि कोटि प्रणाम किंतु एटा देखैले बेली सिना आज आम रोग आम भल मंद दूर हैला जदि न देखै थांते आमे कहि पारि थांतु कि हमर सेमति जाई थांता रोग मेडिकल जाई थांतु एटा सिना देखैबारु आज आम रोग दूर हैला हो प्रभु को प्रति से विश्वास आउरी आपनकर बढ़ू धन्यवाद देवी जय जगन्नाथ आसंतु आउ जने मां को स्वागत करबा अनुभूतिर कार्यक्रम जय जगन्नाथ मां आपनकर ना टिके कोंतु सावित्री लेंका पारादीप पारादीप रे असले आज पहुंचले ना आसी रहिलनी 2-3 दिन काली राति रो आस हौ दर्शन भले भले करिसंती आ भले भी अनुभूति भल अनुभूति टिए कहिबे कोन हैला प्रभु कहले मोर 4 झियो गोटे पुओ टी मोर 2001 रे साप कामदला बोली कि परिश्रा रे रक्त परिश्रा भी रक्त पार्टी रे रक्त सब बड़े रक्त बाहला छाड़ी दे बसिलु गोरेखनाथ पाखे नहीं छाड़ देलु से ताको भल कले गोरखनाथ बाबा गोरखनाथ पाखे हुकुम पड़ी थे है कौन घटना केमिति साप आसला कौन के भल भाव कहले भल बारे कामुड़ देला हे दौड़ दौड़ी आसला बोलो मत कामुड़ देला कौन काम देला मत साप कामुड़ देला सेतले मोर खुर्तासुर मोर थांदी अणसुदिया कौन करू किए जाऊ बाट पाइलुन किसी लोक कहले नहीं जा ताको गोरेनाथ कहती नहीं जा पकई दियो नहीं नहीं गलु बुड़े पकईदेलु 3टा बेलू तार आईला जाकि नना कहले जा तो पुओ भल होगा माँ आनी आइलु 1.5 मास नागिला से भल हवा 15 वर्षर पुओ 15 वर्ष पुओ को जिते बड़े आप सर्पाघात होची मार धैर्य मार से जो विकल प्रभु शुणी सेटा बड़ कथा एले पुओ कौन करुची पुओ छा 2टार बाप हेलानी केन्द्रापड़ा रोची किंतु से भय जिते बड़े आप पड़ते से भयरू बा से जीवन विपदरू महाप्रभु उद्धार कर पुओ को ए गोटे यही 2 मास तले 3 मास तले मो पार्टी रे गोटा घा है खाईगला पार्टी भात छाड़देली सब छाड़देली मो मझियाणी झील कहला कांदिले बोले कल तुम भात छाड़ कौन कर मुझे कटक जी मो बड़ झीर पुओ छोटू मो मझियाणी झील नहीं मत कटक भल कर मुझे जगह को डाकिली भोर गली मुझे जगार जदि मत भल कर भल शुणी मुझे तो अनुभूति कह आसी अनुभूति कहू केते दिन आपण निजे केते दिन कटक रे रहिले से कष्ट संगे संगे आइली पार्टी भल हो जाई जगह मते भल कर दे सेति पई जगांक द्वारा आखिर लुह आ मनर कोह रही प्रभु आपन को भल करिसेंते सेटा बड़ कथा ए विश्वास आसेनी सहज रे आ थरे विश्वास आसले से विश्वास केबे जाए भल इच्छा हो जाई जय जगन्नाथ टीवी रे प्रभु को देखी कौन कहती ना केते समय जय जगन्नाथ टीवी देखो रात 4 देखे रात 10टा जाके तो आपन को देखा आखिर लुह केवल जगन्नाथ ही पोछंती मनर भय प्रभु ही दूर करती धन्यवाद देवी जय जगन्नाथ आसंत आउ जने भक्त को समस्त भय समस्त दुख को समस्त विपद उद्धार करते केवल एकमात्र प्रभु जगन्नाथ आपन ना टिके कहतु मो ना मालतीलता बारी मु आसी गड़रू पारादीप गड़रू पारादीप रे गोटे गड़ रहे गाँ ना गड़ कौन कहे आप से जगन्नाथ प्रति जो विश्वास जो श्रद्धा मो जगन्नाथ मो कालिया ठाकुर मते उद्धार कर कौन एमती आपणकर घटना घटिला आज्ञा मु ये जो कोरोना पूर्व ठारू 3 वर्ष है ट्रिटमेंट होते मो किडनी खराब थिला
40 ଭାଗ ଖରାପ ଥିଲା, 60 ଭାଗ ଭଲ ଥିଲା। ତାପରେ ମୁଁ ନିକୁଞ୍ଜ ସାରଙ୍କ ପାଖରେ କିମ୍ସରେ ଟ୍ରିଟମେଣ୍ଟ ହେଉଥିଲି। ବହୁତ ମେଡ଼ିସିନ ଖାଏ, ବହୁତ ବ୍ୟାଗ ମେଡ଼ିସିନ ସେ ଲେଖନ୍ତି ଖାଇବା ପାଇଁ। ମେଡ଼ିସିନ ମାନେ କୋଲେଷ୍ଟ୍ରଲ, ତାପରେ ଥାଇରଏଡ଼ ସବୁ ଅଛି, ସବୁ ରୋଗ ଯାକ ଥିଲା। ମେଡ଼ିସିନ ଖାଇବା ଦ୍ୱାରା ମୁଁ ଖାଇ ଦେହ ପୁରା ଖରାପ ହେଲା। ଏଇ ଜୁଲାଇ 5 ତାରିଖ ଦିନ ମୁଁ ପୁଣି ଥରେ ଯାଇଥିଲି। ଜୁଲାଇ ପୂର୍ବ ଜୁନ୍ ମାସ 5 ତାରିଖରେ ଯାଇଥିଲି। ବ୍ଲଡ଼ ହରିକା ପରୀକ୍ଷା ହେଲା, ଅଲ୍ଟ୍ରାସାଉଣ୍ଡ ହେଲା, ଦେଖିଲେ ଯେ ବହୁତ ପରିମାଣ ବଢ଼ିଯାଇଛି। ସେଇଠି କାନ୍ଦିକିରି କହିଲି, ପ୍ରଭୁ ମୁଁ କ'ଣ କରିଥିଲି, ମୋତେ ମାରିଦିଅ ପଛେ, ମୁଁ ଏତେ ମେଡ଼ିସିନ ଆଉ ଖାଇପାରିବିନି। ଖାଇ ମୋ ଦେହ ଖରାପ ହେଇଗଲାଣି। କାନ୍ଦିଥିଲି। ଏଇ ଜୁଲାଇ 5 ତାରିଖରେ ଯାଇଥିଲି, ବ୍ଲଡ଼ ପରୀକ୍ଷା କଲି, ରିପୋର୍ଟ ଆସିଲା। ସାର୍ ବିଶ୍ୱାସ କରିବେନି ଆଜ୍ଞା, ଗୋଟିଏ ଟାବଲେଟ୍ ବି ସେ ଦେଇନାହାନ୍ତି କିଡ଼ନୀ ପାଇଁ। ଆଉ ଏ ଯେଉଁ ଅଲଗା ମୋର ସୋଡ଼ିୟମ ପୋଟାସିୟମ ଏ ଟିକେ ବଢ଼ିଛି, ଗୋଟେ ଟାବଲେଟ୍ ଦେଇଛନ୍ତି। କିନ୍ତୁ ଯେଉଁ କିଡ଼ନୀ ପାଇଁ ମୁଁ ଡାକିଥିଲି ପ୍ରଭୁଙ୍କୁ, ସେ କିଡ଼ନୀ ମୋର ଭଲ ଠିକ୍ ଅଛି। ଆଉ ମୋ ଜ୍ୱାଇଁଙ୍କର ଆଜ୍ଞା ଯେଉଁ ଷ୍ଟ୍ରୋକ୍ 2ଟା ହେଇଛି, ସେ ଟିଚର ଅଛନ୍ତି, ତାଙ୍କର 2ଟି ଝିଅ। ମୁଁ ତାଙ୍କ ପାଇଁ ବି କହିବାକୁ ଆଇଛି, ଠାକୁରଙ୍କ ପାଖରେ କରୁଣା କରିବେ ଟିକେ, ସେ ଭଲ ହେଇଗଲେ ବାନା ବାନ୍ଧିବେ ଆସି। ଆଉ ଗୋଟେ ଛୋଟିଆ ଅନୁଭୂତି ମୁଁ କହୁଛି। ମୋର 1975 ମସିହାରେ 8 ଭରି ସୁନା ଜିନିଷ ହଜିଗଲା, ଚୋର ନେଇଗଲା। ମୋରି ସାଙ୍ଗ କ୍ଲାସମେଟ୍ରେ ମୋରି ସାଥିରେ ପଢ଼ୁଥିଲା। ପ୍ରଭୁଙ୍କୁ ଆମେ ପୂଜା କରୁ, ଜଗନ୍ନାଥଙ୍କୁ ପୂଜା କରୁ। ଆମେ ଏଇ ପୁରୀରୁ ନେଇଥିଲୁ ଦଇତାପତିଙ୍କ ପାଖରୁ, ତାଙ୍କ ନାଁ ମୋର ମନେ ନାହିଁ, ଭୁଲିଗଲାଣି। ବାବୁ ବି ଏକ୍ସପାର୍ଟ କରିଗଲେଣି, 25 ବର୍ଷ ହେଲାଣି। ବହୁତ ତାଙ୍କ ଜୀବନ ହେଉଛି ଜଗନ୍ନାଥ କହିଲେ ଚଳେ। ଆମେ ଜଗନ୍ନାଥ ପ୍ରେମୀ। ବାବୁ ଏକ୍ସପାର୍ଟ କରିଗଲେଣି ଅବଶ୍ୟ, 2025ରୁ ଗଲେଣି। କିନ୍ତୁ ସିଏ ଥିବା ଅବସ୍ଥାରେ ଟେବୁଲ ଉପରେ ଅଛନ୍ତି, ବସିଛନ୍ତି। ମୁଁ ତଳେ ଟ୍ରଙ୍କଟା ଥୋଇକିରି ସୁନା ଜିନିଷ ରଖିଛି। ମୋ ସାଙ୍ଗଟା ନେଇଗଲା, ତାକୁ ବିକ୍ରି କରିଦେଇଛି ସବୁ ତରଳେଇକିରି, ଗୋଟିଏ ହାର କେବଳ ରଖିଛି। ଆଜ୍ଞା ବିଶ୍ୱାସ କରିବେନି, ଜଗନ୍ନାଥଙ୍କ ପାଖରେ ପଡ଼ିକିରି ପାଗଳି ହେଇଗଲି। ବାବୁ କହିଲେ, ପ୍ରଭୁ ମୁଁ ତତେ ଏତେ ଭଲ ପାଉଛି, ମୋ ସ୍ତ୍ରୀ ଏତେ ପାଗଳି ହେଇଗଲାଣି, କିଏ ସେ ନେଲା ଟିକେ ଆମେ ଜାଣିପାରିନି। ତାଙ୍କ ନାଁ ପକେଇଲେ, ସବୁ ପକେଇଲେ ଯେ ତାରି ନାଁ ଆକୁରେଟ୍ ଉଠିଲା। ପୁଣି ସେ ପଣ୍ଡିତକୁ, ଗୋଟେ ବଡ଼ ପଣ୍ଡିତକୁ ଡାକିକିରି କହିଲେ, ସେଇ ପଣ୍ଡିତକୁ ପଚାର, ଦେଖ କ'ଣ ହେଉଛି। ପ୍ରଭୁଙ୍କର ଯାହା ଉଠିଥିଲା ନାଁ, ସେଇ ନାଁରେ ସେଇ ପିଲା ନାଁ ବାହାରିଲା। ଏ 2ଟା ଅନୁଭୂତି ମୁଁ ପ୍ରକୃତରେ ଧର୍ମ ଗୁଳା ପକେଇଲେ, ଯିଏ ଧର୍ମକୁ ବିଶ୍ୱାସ କରେ, ଧର୍ମ ଦେବତାଙ୍କୁ ବିଶ୍ୱାସ କରେ, ସେ ହିଁ ଧର୍ମର ଫଳ ପାଇଥାଏ। ଆପଣ ସତ୍ ଚିନ୍ତା ଅଛି। ସବୁଠୁ ବଡ଼ କଥା ହେଲା, ରୋଗର ଭଣ୍ଡାର ଆପଣଙ୍କର, କେଉଁ ରୋଗ ନାହିଁ ଯେ ଆପଣଙ୍କ ଶରୀରରେ କେହି କହିବେନି। ରୋଗର ଭଣ୍ଡାର ଥିଲେ ମଧ୍ୟ ପ୍ରଭୁଙ୍କର କରୁଣା ଭଣ୍ଡାରରୁ ଏମିତି କରୁଣା ପାଇଛନ୍ତି, ସେ ରୋଗ ଭଣ୍ଡାରରେ ଆଉ ରୋଗ ନାହିଁ। ସେମିତି ବିଶ୍ୱାସ ଆପଣଙ୍କର ରହୁ। କେତେ ସମୟ ଆପଣ ଜୟ ଜଗନ୍ନାଥ ଟିଭି ଦେଖନ୍ତି? ଆମର ଲାଗିଥିବ, ଏବେ ବୋହୁ ପୁଅ ନାତି ଦେଖୁଥିବେ। ଏଇଲେ ଦେଖୁଥିବେ, ମା କହୁଛି ବୋଲି ଦେଖୁଥିବେ ସିନା, କିନ୍ତୁ ସବୁଦିନ ଆଜି ନିଶ୍ଚିତ ଦେଖିବେ, ଯେହେତୁ ପୁରୀ ଯାଇଛି ମା। କିନ୍ତୁ ସବୁଦିନ କଥା କ'ଣ କହିବେ? ସେ ଲାଗୁଛି ସବୁଦିନେ, ମାନେ ଲାଗିବ ଯେମିତି ହେଲେ ସକାଳ 6ଟା 6:30ଟାରେ ଲାଗିବ, ସେମିତି ଚାଲିଥିବ। ଆମର କାମ ଚାଲିଥିବ। 11ଟା 12ଟା ବେଳକୁ ଟିକେ ମଝିରେ ବନ୍ଦ କରିବୁ, ପୁଣି ସେଠୁ ସନ୍ଧ୍ୟା ବେଳକୁ ଲଗେଇବୁ। ସବୁ ଦେଖୁ ଆମେ। ହଉ, ସେମିତି ପ୍ରଭୁଙ୍କ ସହିତ ରୁହନ୍ତୁ। ଧନ୍ୟବାଦ ଦେବି। ଜୟ ଜଗନ୍ନାଥ। ଆଉ ଜଣେ ଭକ୍ତଙ୍କୁ ସ୍ୱାଗତ କରିବା। ମା ଜଣେ ଆସିନେ। ଜୟ ଜଗନ୍ନାଥ। ହଉ ମା, ହେଲା। ଆପଣଙ୍କ ନାଁ ଟିକେ କୁହନ୍ତୁ। ଜାନକୀ ସାହୁ। ଜାନକୀ ସାହୁ, ଯାଜପୁର ଆସିଛି। ଯାଜପୁର, କିନ୍ତୁ କହିଦେଉଥିଲେ କୁଆଖିଆ। ଆଉ ଟିକେ ପଛକୁ ଆସିଲେ। ମୁଁ କହିଲେ ଆଗ ତୁଣ୍ଡରୁ ବାହାରୁଥିଲା କୁଆଖିଆ, ରହିଗଲେ କହିଲେ ଯାଜପୁର। କାଳେ କୁଆଖିଆ ନ ଜାଣିପାରିବେ, ହେଲେ କୁଆଖିଆ, ହରିପୁର, ବରୁଆ, ବନ୍ଧଡ଼ିଆ, ବରମ୍ବରଦା ସବୁ ସେଇଆଡ଼େ, ଆପଣଙ୍କ ଆଡ଼େ ଆଉ ନାଇଁ। କ'ଣ ଅନୁଭୂତି କହିଲେ? ନୀଳାଚଳ ନିବାସାୟ ନିତ୍ୟାୟ ପରମାତ୍ମନେ ବଳଭଦ୍ର ସୁଭଦ୍ରାଭ୍ୟା ଜଗନ୍ନାଥାୟ ତେ ନମଃ। ଜଗନ୍ନାଥାୟ ତେ ନମଃ। ଜଗନ୍ନାଥାୟ ତେ ନମଃ। ଅନୁଭୂତି କ'ଣ କହିବି, ପ୍ରତି ସମୟରେ ମୋର ଅନୁଭୂତି। ସେଥିରୁ ଗୋଟିଏ ଅନୁଭୂତି କହୁଛି। ମୋ ପୁଅର ବାହାଘର 3 ବର୍ଷ ପରେ, 3 ବର୍ଷ ପର୍ଯ୍ୟନ୍ତ ପିଲା ଛୁଆଟିଏ ଦେଖିଲି ମୋ ପୁଅର। ଠାକୁରଙ୍କୁ ଆସି ଡାକିଲି, ମୋ ଠାକୁରେ ମୋ ଘର କ'ଣ ଏମିତି ଶୂନ୍ୟ ରହିଥିବ। ଠାକୁରେ ପୁଅଟିଏ ଦେଲେ।
ମୁଁ ମାନସିକ କରିଥିଲି ମୁଁ କହିଲି ପୁଅ ବଡ଼ ହେଇଗଲେ ମୁଁ ଟିକେ ନେଇକି 22 ପାହାଚରେ ଗଡ଼େଇବି 22 ପାହାଚରେ ଗଡ଼େଇବାକୁ 2.5 ବର୍ଷ 3 ବର୍ଷ ହେଇଗଲା। ସେଠୁ ଦିନେ କହିଲୁ ଆରେ ବାପା ଯିବା କାଳିଆ ପାଖକୁ ନା ହଁ ଯିବା। ସେତିକି ବେଳଠୁ ପୁଅ ଖାଲି କହିଲା କାଳିଆ କାନ୍ଦୁଛି ଚାଲ ଯିବା ଆମେ ତୁନି କରିବା। ସେଠୁ 15 ଦିନ ବିତିଗଲା 15 ଦିନ ପରେ ଆସିଲୁ ଆମେ 5 ଜଣ ଆସିଲୁ ମୋ ସ୍ୱାମୀ ମୁଁ ମୋ ନାତି ମୋ ବୋହୂ ମୋ ଭାଉଜ 5 ଦିନ ରହିଲୁ। 5 ଦିନ ପର୍ଯ୍ୟନ୍ତ ପୁଅ କହୁଥାଏ କାଳିଆ କାନ୍ଦୁଛି ଚାଲ ତୁନି କରିବା ଚାଲ ତୁନି କରିବା। ସେଠୁ ଆରେ କାହିଁ କାଳିଆ ତ କାନ୍ଦୁନାହାନ୍ତି ଆଉ ନା ତା ଆଖିରୁ ଲୁହ ବୋହି ଯାଉଛି ଚାଲ ତୁନି କରିବା ଏମିତି କହୁଥାଏ। 2.5 ବର୍ଷର ପୁଅ। ସେଠୁ ଯେଉଁଦିନ ଯିବୁ ଆମେ ଘରକୁ ସେ 3 ଜଣ ଗଲେ ରତ୍ନ ସିଂହାସନ ଚାରିପଟ ବୁଲିକିରି ଆସିବା ପାଇଁ ମୋତେ ଛୁଆଟିକି ଧରେଇ ଦେଇଛନ୍ତି। ମୁଁ ଛୁଆଟିକି କାଖେଇକି ଠିଆ ହେଇଛି। ଜଣେ 75ରୁ 80 ବର୍ଷ ହେବ ଶ୍ୟାମଳ କଲର ହେଇକି ଜଣେ ଲୋକ ଆସିଲେ ଆସିକିରି ମୋ ଛୁଆକୁ କାଖେଇଛି ମୋ ପଛପଟରୁ ଛୁଆକୁ ଡାକୁଛନ୍ତି ଆସେ ମୋ ପାଖକୁ। ଛୁଆ ମୋତେ ଠାରିକି କହିଦେଲା କହିଲା ମା। ସେଠୁ ମୁଁ ଦେଖିଲି ସେ ଲୋକ ଜଣକ ଡାକୁଛନ୍ତି ପୁଅକୁ। ମୁଁ ଭାବି ପାରିଲିନି ଇଏ କାଳିଆ ସାନ୍ତ ବୋଲି। ମୁଁ କହିଲି ନା ବାବା ସେ ଯିବନି। ସେଠୁ ତାଙ୍କ ପକେଟରୁ କାଢ଼ିକିରି ଭୋଗ ଦେଲେ ଗଜା ଭୋଗ ମୁଁ ଧଇଲି। ଧରିକି କିଛି ସମୟ ପରେ ମୁଁ ଭାବିଲି ଇଏ ଏତେ ଲୋକ ଭିତରେ ଆମରି ଛୁଆଟାକୁ ଡାକୁଛନ୍ତି ଇଏ କାଳିଆ ସାନ୍ତ ନୁହଁ ତ। ତାପରେ ଖୋଜିଲି ଆଉ ପାଇଲିନି ସେ ଲୋକଙ୍କୁ। ସେତିକା ବେଳଠୁ ପୁଅ କହିଲା କାଳିଆ ହସୁଛି କାଳିଆ ହସୁଛି। ମୁଁ ସେଇଦିନଠୁ ଜାଣିଲି ମୁଁ କହିଲି ଠାକୁରେ ମୋ ପାଖକୁ ଆସିଥିଲେ ମୁଁ ଚିହ୍ନି ପାରିଲିନି ଜାଣିପାରିଲିନି। ପ୍ରକୃତରେ ପିଲାମାନଙ୍କୁ ନେଇ ଗୋଟେ ଅନୁଭବ କହିଲେ ଭଲ। ଛୋଟିଆ ପିଲା ହେଲେ ମଧ୍ୟ ଘରୁ ବାହାରିଲା କାଳିଆ କାନ୍ଦୁଛି ପୁଣି ସେଇ ମନ୍ଦିର ଭିତରେ ସେଇ ପିଲା କହୁଛି କାଳିଆ ହସୁଛି। ଏ ସୁନ୍ଦର ଅନୁଭୂତି। ହଁ ଛୋଟ ପିଲା ହେଲେ ମଧ୍ୟ ମହାପ୍ରଭୁଙ୍କର ସେ ମହାପ୍ରଭୁଙ୍କ ପାଇଁ ଆସିଛି। ସେ କୃପା ତ ସମସ୍ତଙ୍କୁ ସେ କରିବେ ପିଲାକୁ କରିବେ ବୃଦ୍ଧକୁ କରିବେ। ଆପଣ ଜୟ ଜଗନ୍ନାଥ ଟିଭି ଦେଖନ୍ତି? ଆଜ୍ଞା ମୋର ଜୀବନ ସେ ମୋର ଜୀବନ। ମୁଁ ରାତି 4ଟାରୁ ଉଠିକି ଆଗେ ଟିଭି ଲଗେଇବି ତାପରେ ମୋ ବୋଉମାନେ ଉଠିବେ। ମୁଁ ରାତି 4ଟାରୁ ଉଠିକିରି ଟିଭି ଲଗେଇକିରି ମୁଁ ଏପଟ ସେପଟ ହୁଏ ଚା ଫା କରିକି ଦିଏ। ମୋ ବୋଉମାନେ ପଛରେ ଉଠନ୍ତି। ହଉ କୁଆଖିଆ ପଳେଇବେ ଆଜି? କୁଆଖିଆ ବଜାରରେ ଘର ନା ଗାଁ? ନା ନା କୁଆଖିଆକୁ 5-7 କିଲୋମିଟର ନଠୁଆ ମୋର। ହଉ ଦର୍ଶନ କରନ୍ତୁ ଆଉ ଥରେ ପ୍ରଭୁଙ୍କୁ ଯାଇ ଖୁସିରେ ଖୁସିରେ ଯାଆନ୍ତୁ। ଧନ୍ୟବାଦ ଦେବି ଆପଣଙ୍କୁ। ଜୟ ଜଗନ୍ନାଥ। ଆସନ୍ତୁ ଆଉ ଜଣେ ଭକ୍ତଙ୍କୁ ସ୍ୱାଗତ କରିବା ଅନୁଭୂତିର କାର୍ଯ୍ୟକ୍ରମକୁ ଆସନ୍ତୁ ଆଜ୍ଞା। ଜୟ ଜଗନ୍ନାଥ। ନା ଟିକେ ଆପଣଙ୍କର କୁହନ୍ତୁ। କରୁଣାକର ସାହୁ ଭଦ୍ରକ ଲକ୍ଷ୍ମୀ ବିହାରରୁ ଆସିଛି। ଆଚ୍ଛା କେତେ ବୟସ ହବ? ମୋତେ ଆଜି ମୋର ଜନ୍ମଦିନ। ଆଜିଠାରୁ 78 ବର୍ଷ ଆରମ୍ଭ ହେଲା। ଯାହା ହଉ ଜନ୍ମ ବର୍ଷ ବା ଜନ୍ମଦିନ ଆଗରୁ ଆସିଥିଲେ ଜନ୍ମଦିନରେ ଜଗନ୍ନାଥଙ୍କୁ ଦର୍ଶନ କରିବା? ନା ଆସିନାହିଁ। ମୁଁ କର୍ମ ଜଞ୍ଜାଳ ଭିତରେ ବ୍ୟସ୍ତ ରହିକି ଭଗବାନଙ୍କ ଦେଖା କରିବା ପାଇଁ ବହୁତ ଇଚ୍ଛା ଥାଏ କିନ୍ତୁ କର୍ମ ବ୍ୟସ୍ତତା ଆଉ ଆର୍ଥିକ ପରିସ୍ଥିତି ବି ସେମିତି ନୁହଁ ଯେଉଁଥିପାଇଁ ସମସ୍ତଙ୍କୁ ନେଇକି ଆସିପାରିବି। ତଥାପି ଆସିଲି। ହଉ ଜନ୍ମଦିନର ଶୁଭେଚ୍ଛା ଆମେ ଆପଣଙ୍କୁ ଜଣେଇବୁ। ଜୟ ଜଗନ୍ନାଥ ଟିଭି ପରିବାର ପକ୍ଷରୁ ମହାପ୍ରଭୁ ଆପଣଙ୍କୁ ଆହୁରି ସୁସ୍ଥ ରଖନ୍ତୁ। ଆହୁରି ଯେତିକି ଦିନ ମହାପ୍ରଭୁଙ୍କ ସହିତ ଆପଣ ଭାବ ବିନିମୟ କରନ୍ତୁ। କ'ଣ କହିବେ? ଅନୁଭୂତିଟେ କହିବାର ଯେଉଁ ଆଗ୍ରହ ସେଇଟା ଖୁସି ଲାଗୁଛି ଆମକୁ। କ'ଣ କହିଲେ? ଅନୁଭୂତି ତ ମୋ ଜୀବନରେ ବହୁତ ଅନୁଭୂତି। ମାନେ ମୁଁ ଜାଣିନି ଭଗବାନଙ୍କର କ'ଣ ମୋ ପ୍ରତି କୃପା ରହିଛି। ମୋତେ କାହିଁକି ବଞ୍ଚେଇକି ରଖିଛନ୍ତି ତାଙ୍କର କ'ଣ ଉଦ୍ଦେଶ୍ୟ ମୁଁ ତ ଜାଣିନି। କିନ୍ତୁ ନିଶ୍ଚିତ ମୃତ୍ୟୁ ମୁଖରୁ ମୁଁ ପ୍ରାୟ 3-4 ଥର ମୁଁ ବଞ୍ଚିକି ଆସିଛି। ଥରେ 40 ବର୍ଷ ତଳର ଗୋଟେ ଅନୁଭୂତି ମୁଁ କହୁଛି। ଆମ ଗାଁରେ ଏଇ ରଜ ଉପଲକ୍ଷେ ଗୋଟେ ନାଟକ ପରିବେଷଣ ହୁଏ। ସେ ନାଟକ ପରିବେଷଣରେ ମୁଁ ବି ଭାଗ ନେଇଥିଲି ଆଉ ମୋ ଭାଇଙ୍କ ଝିଅ ବି ଭାଗ ନେଇଥିଲା। ସେ କ'ଣ ହେଲା ନା ସେ ଝିଅର ଗୋଟେ ପ୍ୟାଥେଟିକ୍ ରୋଲ୍ ଅଛି। ତାକୁ କୁହାଯାଇଥିଲା ତମେ ଭିକ୍ସଟାକୁ ଟିକେ ଆଖିର ଉପରେ ଖାଲି ଉପର ପତାରେ ଟିକେ ମାରିଦେଲେ ସେଟା ଆଖିରେ ଲୁହ ଚାଲି ଆସିବ। ସେ ଜାଣିନି ସେ ଭିକ୍ସଟାକୁ ଆଖି ଭିତରେ ଭର୍ତ୍ତି କରିଦେଇଛି। ଆଉ ଷ୍ଟେଜ୍ରେ ଯେତେବେଳେ ରୋଲ୍ ପଡ଼ିଲା ତାର
ସେତେବେଳେ ଆଉ ଆଖି ଖୋଲି ପାରୁନାହିଁ। ଦାଦା ଦାଦା ବୋଲିକି ମୋତେ ଡାକିଲେ। ମୁଁ ଦେଖେ ମୁଁ ପାଣି ଆଣ ଶୀଘ୍ର ମୁଁ ଆଖି ଧୋଇବି। ପାଣି ସେଠି କେଉଁଠି ଅଛି କହିଲେ ସେ ପଛରେ ନାଳ ଗୋଟେ ଅଛି, ନେଇଯାଉ ତା ମୁହଁଟା ଧୋଇଦେବ। ମୁଁ ସେ ନାଳ ପାଖକୁ ଯାଉଛି, ଏଇ ସମୟରେ ଗୋଟେ ପିଲା ଗ୍ଲାସରେ ପାଣି ନେଇକି ଆସିକି କହିଲା ଏଇ ତ ପାଣି ଅଛି। ସେ ପାଣିରେ ତାର ହାତ ଧୋଇଲା। ଆମେ ଆସିଲୁ। ପରଦିନ ସକାଳେ ମୁଁ ଖବର ପାଇଲି ସେ ନାଳରେ କରେଣ୍ଟ ଚାର୍ଜ ହେଇଯାଇଥିଲା। ଆମର ଯେଉଁ ସେତେବେଳେ ଡାଇନାମା ମିଳୁଥିଲା, ସେ ଡାଇନାମାର ତାରଟା ସେ ପାଣି ଭିତରେ ପଡ଼ିଛି। ଆଉ ମୋତେ କହିଲେ ଯାହା ହଉ ତୁମର ଭାଗ୍ୟ ଭଲ, ସେ ମାନେ ତୁମେ ଦାଦା ଝିଆରୀ ସବୁ ତାରି ଭିତରେ ତୁମର ମୃତ୍ୟୁ ହେଇଥାନ୍ତା। ମୁଁ ତାପରେ ଖୋଜିଲି ସେ ପିଲା କିଏ ଗ୍ଲାସରେ ପାଣି ଆଣିକି ଦେଇଥିଲା। ସମସ୍ତଙ୍କୁ ପଚାରିଲି କିନ୍ତୁ ଆମେ ଜାଣିନୁ। ଏଇ ଗୋଟେ ମୋର ଗୋଟେ ସବୁ ଜୀବନର ଗୋଟିଏ ଅଭୁଲା ଅନୁଭୂତିଟିଏ କହିଲେ। 78 ବର୍ଷରେ ଜନ୍ମ ଦିବସ ଅବସରରେ ଆଜିର ଯେଉଁ ଅନୁଭୂତି, ଅତୀତକୁ ଫେରି ଯାଇଛନ୍ତି। ପ୍ରକୃତରେ ମହାପ୍ରଭୁ ଆପଣଙ୍କ ସହିତ ଅତୀତରୁ ଅଛନ୍ତି, ରହିବେ ଏବଂ ସବୁବେଳେ ଆପଣଙ୍କ ସହିତ ସେ ମୋତେ ମୋର ବହୁତ ଛୋଟ ଇଚ୍ଛା ପୂରଣ କରିଛନ୍ତି। ବହୁତ ଛୋଟ ଇଚ୍ଛା ପୂରଣ କରିଛନ୍ତି। ଆଉ ମୁଁ ମହାପ୍ରଭୁଙ୍କ ପାଖରେ ଏତେ ଋଣୀ ହେଇଯାଇଛି ଯେ ମୁଁ ଆଉ ବର୍ତ୍ତମାନ ତ ମୁଁ ଯେଉଁ ଅବସ୍ଥାରେ ଅଛି ଆଜ୍ଞା, ମୋର ଡେଥ୍ ୱାରେଣ୍ଟ ଇସ୍ୟୁ ହେଇଯାଇଛି ଭଗବାନଙ୍କ ପାଖରେ। ଖାଲି ଦସ୍ତଖତ କରିବାର ଅଛି ମୋର। ଆଉ ମୁଁ ଗୋଟେ ଦୁଃସାଧ୍ୟ ରୋଗରେ ପୀଡ଼ିତ। ଏଣୁ ଦୁଃସାଧ୍ୟ ରୋଗରେ ମୁଁ ପୀଡ଼ିତ। ଆଉ ଭଗବାନ ଯେତେ ଦିନ ମୋତେ ଟାଣି ଘୋଷାରିକି ନେବେ। ହଉ, ଆପଣଙ୍କର ଧୈର୍ଯ୍ୟ, ଆପଣଙ୍କର ସାହସ, ମନର ସାହସ ମହାପ୍ରଭୁ ସେମିତି ଦିଅନ୍ତୁ। ଖାଲି ଦସ୍ତଖତ ବାକି ଅଛି, ଯିବାର ବାକି ଅଛି ବୋଲି ଆପଣ ନିଜେ ସ୍ୱୀକାର କରୁଛନ୍ତି। ତା ସହିତ ଏତେ ଖୁସି, ଏତେ ପ୍ରସନ୍ନତା ଭାବ, ଏତେ ଭକ୍ତି ଭାବ ପ୍ରଭୁଙ୍କ ପ୍ରତି, ସେ ଭାବ ହିଁ ତାଙ୍କରି କରୁଣା। ଆପଣ ଜୟ ଜଗନ୍ନାଥ ଟିଭି ଦେଖନ୍ତି? ହଁ, ଜୟ ଜଗନ୍ନାଥ ଟିଭି ପ୍ରଥମେ ଖୋଲା ହେବ। ଜୟ ଜଗନ୍ନାଥ ଟିଭି। ସେଟା ତ ଆମର ଆଳତି, ସକାଳ ଆଳତି, ସନ୍ଧ୍ୟା ଆଳତି ଆମେ ନିଶ୍ଚୟ, ମୁଁ ପରିବାରର ସମସ୍ତଙ୍କୁ ଡାକେ, ଆସ। ତମେ ଅନ୍ୟ ସମୟରେ ନ ଦେଖ ନାହିଁ, କିନ୍ତୁ ଏ ଆଳତି ସମୟଟା ଏଇଠି ପ୍ରେଜେଣ୍ଟ ରୁହ। ମାନେ ସେଇ ଭାବ ଥାଉ, ସମସ୍ତଙ୍କୁ ସେ ପରାମର୍ଶ ଦିଅନ୍ତୁ। ଧନ୍ୟବାଦ ଦେବି। ଜୟ ଜଗନ୍ନାଥ। ଆଉ ଜଣେ ଭକ୍ତଙ୍କୁ ସ୍ୱାଗତ କରିବା ଆମର ଅନୁଭୂତିର କାର୍ଯ୍ୟକ୍ରମ ପରିସରକୁ। ଆସନ୍ତୁ ଆଜ୍ଞା। ଜୟ ଜଗନ୍ନାଥ। ନା କହିବେ, ଆଉ କୋଉଠୁ ଆସିଛନ୍ତି କହିବେ? ମୋ ନାଁ ସୁଲୋଚନା ମହାପାତ୍ର। ମୁଁ ଶ୍ରୀକ୍ଷେତ୍ର କଲୋନୀରୁ ଆସିଛି। ଶ୍ରୀକ୍ଷେତ୍ର ପୁରୀ ଶ୍ରୀକ୍ଷେତ୍ର କଲୋନୀ ନାଇଁ? ଘର ଶ୍ରୀକ୍ଷେତ୍ର କଲୋନୀ ନା ରହିଗଲେଣି ଅନେକ ବର୍ଷ? ଘର ଶ୍ରୀକ୍ଷେତ୍ର କଲୋନୀ, ଶାଶୁଘର ଶ୍ରୀକ୍ଷେତ୍ର କଲୋନୀ, ବାପ ଘର ଜଗତସିଂହପୁର, ପୁରୀରେ ଅଛୁ। କୁହନ୍ତୁ ଆପଣଙ୍କର ଅନୁଭୂତିର କଥା। ଯେତେବେଳେ ପଡ଼ିଲାଣି ପାଳି, କ'ଣ କେମିତି ପ୍ରଭୁଙ୍କୁ ଡାକିଲେ, କ'ଣ ଦୁଃଖ ରହିଲା, ସେ ଦୁଃଖ ଭିତରେ ପ୍ରଭୁ ଆପଣଙ୍କୁ ଉଦ୍ଧାର କରିଛନ୍ତି କହିଲେ? ଆଜ୍ଞା, ବହୁତ ଜଗନ୍ନାଥ ମୋର ପିଲାବେଳଙ୍କୁ ସାଙ୍ଗ ସାଥୀ, ସେ ବହୁତ ମୋତେ ଉଦ୍ଧାର କରିଛନ୍ତି। ଯେତେବେଳେ ମୋର 2010ରେ ବାହାଘର ଲାଗିଲା, ମାନେ ଗାଁ ଆମ ଜଗତସିଂହପୁରରେ ଲାଗିଲା, ମୁଁ ସେତେବେଳେ ପ୍ରଭୁକୁ କହିଲି, ପ୍ରଭୁ ତୋ ଜାଗାରେ ମୋତେ ଟିକେ ତୋ ବେଢ଼ାରେ ମୋତେ ଟିକେ ଜାଗା ଦେ। ମୁଁ ସବୁବେଳେ ନହେଲେ ମାସକୁ ଥରେ ତ ଦର୍ଶନ କରିବି। ଭଗବାନ ମୋ ଇଚ୍ଛା ପୂରଣ କଲେ। ଆଉ ଗୋଟେ ଛୋଟ ଅନୁଭୂତି, ପୁଅ ଅଛି। ଗୋଟେ ଆଗ ସରୁ ଏତେ ଭକ୍ତ ଅଛନ୍ତି, ଆପଣ ଗୋଟିଏ ଭଲ ଭାବରେ କହିଲେ ଆମେ ସମସ୍ତଙ୍କୁ କହୁ। ଅନୁଭୂତି ଛୋଟିଆ କଥା ନୁହେଁ, ଅନୁଭୂତିଟା ବଡ଼ କଥା। ଭାବି ଅନୁଭବ ସମସ୍ତେ ପାଆନ୍ତିନି। ତେଣୁକରି ଆପଣ ଗୋଟିଏ ଅନୁଭୂତି, ନିଜେ ଶାନ୍ତି ହେବେ, ଭକ୍ତ ଶାନ୍ତି ହେବେ, ନିଜେ କହିବେ ଯେ ନାଇଁ ମୋତେ ଆଜି ଆତ୍ମସନ୍ତୋଷ ଲାଗିଲା, ମୁଁ ଗୋଟେ ଅନୁଭୂତି କହିଲି। ଅଛି ଅନୁଭୂତି କହିଲେ? ବହୁତ ଆଜ୍ଞା, 2026 ଫେବୃଆରୀ ମାସ 28 ତାରିଖ ଦିନ ଭାଇ ମୋର ଦେହ ପୁରା ଅସୁସ୍ଥ ହୋଇ ତାକୁ ବଡ଼ ମେଡ଼ିକାଲ ଆଣିକି ଆସିଥିଲି। ଡକ୍ଟରକୁ ଦେଖେଇଲା ପରେ ଡକ୍ଟର କହିଲେ ଓଟିକି ଆଣ। ଏମିତି ତଳକୁ ଆସୁଥିଲି, ଭାଇକୁ ପିଏଚ୍ସି ମାରିଲା, ପୁରା ସେନ୍ସଲେସ୍ ହେଇକି ପୁରା ପଡ଼ିଗଲା ପରେ ଡକ୍ଟର କହିଲେ, ବ୍ଲଡ଼ ବାହାରିଲା ପରେ ଡକ୍ଟର କହିଲେ ଆଉ ନୁହଁ ବୋଲି। ମୁଁ ଖାଲି କହିଲି, ଜଗା ମୋ ଭାଇକି ରକ୍ଷା କରୁ, ତୋ ବିନା ମୋର ଆଉ କେହି ନାହାନ୍ତି। ସେ ଭାଇ ଆଇସିୟୁରେ ରହିଲା। ସେ ଡକ୍ଟର ଜଗାଙ୍କୁ ଡାକି ଭାଇର ସେନ୍ସଲେସ୍ ଫେରିଲା। 2 ଦିନ ରଖିକି ଭାଇକି ନେଇକି ଗଲି ଭୁବନେଶ୍ୱର। ସେଠି ବି ସେମିତି ଡକ୍ଟର ଫେରେଇ ଦେଲେ, କହିଲେ ତମେ ପ୍ରଭୁଙ୍କୁ ଡାକ। ମୋ ସ୍ୱାମୀ ଏଠି ମନ୍ଦିରରେ ଡ୍ୟୁଟି କରନ୍ତି,
ସେ ତାଙ୍କୁ କହିଲେ ମୁଁ କହିଲି ଜଗା ପାଖରେ ତମେ ଗୋଟେ ଦୀପଟେ ଦିଅ ଜଗାଙ୍କୁ ଡାକ ଦୀପ ବି ଲାଗିଲାନି ମାନେ ଧୀରେ ଧୀରେ ହିଁ ଲାଗିଲା କହିଲି ଜଗା ମୋ ଭାଇକି ରକ୍ଷା କର କାହା ହାତରେ ରାକ୍ଷୀ ବାନ୍ଧିବି ଜଗା ତୁ ହିଁ ମୋର ସାହା ଭରସା ପ୍ରଭୁ ଜଗା ମୋ ଗୁହାରି ଶୁଣିଲେ ବହୁତ ଟିକି ନିକି ମୋର ପିଲାବେଳୁ ଅନୁମତି ଯାହା ହେଲେ ବି ଭାଇଙ୍କର କ'ଣ ହେଇଥିଲା ସେ ଭାଇଙ୍କ କଥାରେ ରହିବା ଭାଇଙ୍କର କ'ଣ ହେଇଥିଲା ଆଇସିୟୁ ପର୍ଯ୍ୟନ୍ତ ସମସ୍ତେ ଫେରେଇଲେ କିନ୍ତୁ ମହାପ୍ରଭୁ ତାଙ୍କୁ ନେଇକି ଆସିଛନ୍ତି ଘରକୁ ପୁଣି ଭାଇ ଭଉଣୀ ହାତରେ ଭାଇକି ଦେଲେ ଭାଇର କ'ଣ ହେଇଥିଲା ଭାଇ ଟିକେ ମଦ ଫଦ ଡ୍ରିଙ୍କସ୍ କରନ୍ତି ସେ କଥା ଇଏ କରି ଶୁଣନ୍ତିନି ସେ ମଦ ପିଇ ତାଙ୍କର ହେଉଛି ଲିଭର ଖରାପ ହେଇଯାଇଛି ସେଥିପାଇଁ ଡକ୍ଟର ତାଙ୍କୁ ଫେରାଇ ଦେଲେ ଏମିତି ପିଟ୍ସ ମାରିକି 2-3 ଥର ଏମିତି ମାନେ ମାନେ ମରଣରୁ ଭଗବାନ ବଚାଉଛନ୍ତି ଆଉ ସେନ୍ସଲେସ୍ ହେଇକି ପଡ଼ିକି ପିଟ୍ସ ବ୍ଲଡ଼ ବାହାରି ପଡ଼ୁଛି ତାପରେ ଡକ୍ଟର ଫେରାଇଲେ କହିଲେ 100%ରୁ 80% ଖରାପ ହେଇଗଲାଣି 20% ଭଲ ଅଛନ୍ତି ତମେ ପ୍ରଭୁଙ୍କୁ ଡାକ ମୁଁ ସେଇ ଦିନଠୁ ପ୍ରଭୁକୁ ଜଗାକୁ ସୁମରିଲି ମୁଁ କହିଲି ଜଗା ମୋ ଭାଇକୁ ଟିକେ ବଞ୍ଚେଇ ଦେ ତୋ ବ୍ୟତୀତ ମୋର ଆଉ କେହି ନାହାନ୍ତି ଆଜ୍ଞା ଭାଇ ଏଇନା ସୁସ୍ଥ ଅଛନ୍ତି ହଉ ମହାପ୍ରଭୁ ଇଏ ତ ଇଏ ଭଲ ଅନୁଭୂତି ମାନେ ବିପଦ ଆସେ ଯେମିତି ଆପଣ ନିଜେ ଦେଖୁଛନ୍ତି ଆଖି ଆଗରେ ମୃତ୍ୟୁ 80% ଖରାପ ହେଇଛି 20% ଅଛି ସେଇଠି ପ୍ରଭୁଙ୍କର କୃପା ମିଶିଗଲେ 100ରୁ ଅଧିକ ହେଇଗଲା ଆପଣ ପ୍ରଭୁଙ୍କ ପ୍ରତି ସେ ବିଶ୍ୱାସ ରଖନ୍ତୁ ଜୟ ଜଗନ୍ନାଥ ଟିଭି ଦେଖନ୍ତି ପ୍ରତି ସଦାବେଳେ ସକାଳଠୁ ସନ୍ଧ୍ୟା ଯାଏଁ ଶାଶୁ ଶ୍ୱଶୁର ଫ୍ୟାମିଲି ସମସ୍ତେ ଦେଖନ୍ତି ସକାଳ ଧୂପ ସନ୍ଧ୍ୟା ଧୂପ ସବୁ ଦେଖୁ ଆଉ ନମିତା ଅଗ୍ରୱାଲ ସୀତାରାମ ସାର୍ଙ୍କୁ କୋଟି କୋଟି ଧନ୍ୟବାଦ ସେମାନେ ଯେଉଁମାନେ ଗାଁ ଗଣ୍ଡା ଭଲ ମନ୍ଦ ରହିଛନ୍ତି ଯେ ଆଖି ଖୋଲି ଦେଇଛନ୍ତି ଯାହା ହେଲେ ଦୁଃଖ ସୁଖ ଯାହା ଅନୁଭବ ଟିକେ ଆମେ କହିପାରୁଛୁ ଅନୁଭବ ଆହୁରି ପାଆନ୍ତୁ ପ୍ରଭୁଙ୍କ ସହିତ ଯେତେବେଳେ ଭାବ ଯୋଡ଼ିବେ ନିଶ୍ଚିତ ସେ ଅନୁଭବର ଠାକୁର ଅନୁଭବ ହିଁ ଦେବେ ଧନ୍ୟବାଦ ଦେବି ଆପଣଙ୍କୁ ଜୟ ଜଗନ୍ନାଥ ଆସନ୍ତୁ ଆଉ ଜଣେ ଭକ୍ତଙ୍କୁ ସ୍ୱାଗତ କରିବା ଅନୁଭୂତିର କାର୍ଯ୍ୟକ୍ରମକୁ ଆସନ୍ତୁ ଆଜ୍ଞା ଜୟ ଜଗନ୍ନାଥ ନା ଟିକେ କୁହନ୍ତୁ ପଦ୍ମନାଭ ବିଶି ଆଜ୍ଞା ମୁଁ ଆସିଛି ସମ୍ବଲପୁରରୁ एक्चुअली मोर घरटा है सोनपुर डिस्ट्रिक्ट बीरमहाराजपुर ब्लॉक एवं खैरमालगा अच्छा सोनपुर कहले हम बीर महाराजपुर नहीं से जो जगन्नाथ मंदिर आज्ञा बीर महाराजपुर जगन्नाथ मंदिर जो हाँ अच्छी आज्ञा जानी बस स्टाण्ड पाखे आज्ञा आज केमी पुरी आड़े आपण आसीगले आज्ञा मझे मझे आसुचु जिते बड़े समय मिलूँ कहीं मु भी जड़े पूजक मंदिर पूजा करे प्रभु को सेवा करती पूजा करती ता भितर पुणी कालिया शांत टिके इच्छा हुए टिके देखीदबा टिके मन पूरी की देखीदबा हाँ भल कथा जीवा एबे आपणकर से जीवन कहानी गोटे घटना घटी जाइए जहाँ को मन रखिंट अनुभूति हो जाए कौन से घटना आज्ञा मु प्रथमे इे सियाड़े सब आड़े बुली बुली काम करी मैंने केते कौ कंपानी है कि आउ कौटी है एमती बुली बुली चाकरी करी किंतु मो इच्छाटा थिला कि मु ठाकुरों को सेवा करी सब बेले इच्छा जेहेतु ब्राह्मण घर पुआ आम आमर इच्छा थिला कि जगन्नाथ हो तो कि जेकोसी ठाकुर समस्ते तो गोटे एक ब्रह्म द्वितीय नास्ति माने ठाकुरों को पूजा करने इच्छा थिला दिने एमती रथयात्रा दिन जगन्नाथ एत बड़ कृपा देखु से दिन रथयात्रा 2022 मसीहा से दिन गोटे मंदिर मत खबर आसला कि मंदिर गोटे खाली अच्छी राम मंदिर हनुमान मंदिर ता भीतर एमती 6टा दियो अच्छा दुर्गा अच्छा शंकर अच्छा एमती 6टा मंदिर अच्छी संबलपुर ब्रुकसिल जोड़ा जिला स्कूल छक पाख ठाकुर कौ भाया इच्छा है सी कौन निर्देश देले क्या से आसिक मुझे भाविली जाइए देखीदे आसे जदि इच्छा लगे मंदिरटा भल लगे करी जगन्नाथ एमती डरई लगेले आज्ञा देखा छल रहीगली आउ सेठू पलि पार्ली से दिन ठू चली आज जाए चली से जगन्नाथ इच्छा सबू तो तांकर इच्छा तांको इच्छा बिना किसी एपट सेपट हो पारे प्रकृत में देखु देखु भावी नथिले रहिबे बोली किंतु महाप्रभु रखीदेले से हूँ महाप्रभुंकर कृपा कारण आपण भावी नथिले किंतु मन में चिंता करुले मु चाकरी करी प्रभु को सेवा करी आज्ञा आज्ञा निश्चित मु प्रथम रू ही भावुली कि कौ जदि मंदिर मिल सेवा करवा ठाकुर सेवा मिल ताहले मु करी सेटा पिला दुटी दिन मु भाबू भाबू सेटा ही ठाकुर मते देदेले याठू बड़ आउ आशीर्वाद किसी पाई ना पिला बेलू चिंता थिला जे ब्राह्मण घरे जन्म कल प्रभु आपणकर सेवारू कहीं वंचित करुच सेवा टिके दिंतु करिचंदी भल कथा ई सेवा भितर पूजा अर्चना करी महाप्रभु सहित निबिड़ता संपर्क गोटे प्रत्येक दिन रखिला भितर
ये माया संसार भितर बेले बेले टिके दुख आखिरे लुह आसे सेमती किछि आसेनी आसीଛି ଆଜ୍ଞା କେତେ ଥର ଆସିଛି କିନ୍ତୁ ଜଗନ୍ନାଥ ଯଦି ପଛରେ ଅଛନ୍ତି ଠିଡ଼ାଇଛନ୍ତି ମୁଁ ଅଛି ତ ପଛରେ ତୁ ଚିନ୍ତା କରନା ତାହେଲେ ଆଉ କାହା କ'ଣ ଚିନ୍ତା କରିବା ଆଜ୍ଞା। ସେମିତି କ'ଣ ଘଟଣା ଆସିଥିଲା ମହାପ୍ରଭୁ ପଛରେ ରହି କହିଛନ୍ତି ମୁଁ ପଛରେ ଅଛି ଆଖିର ଲୁହ ପୋଛି ଦେଇଛନ୍ତି ଆପଣଙ୍କର? ଆଜ୍ଞା ସେମିତି ଅଛି ବହୁତ ଏବେ ସେଟା କହିବିନି। ଠିକ ଅଛି ଯୋଉଟା ଅକୁଆ କଥା ଆମେ ବି ମନା କରୁ କିନ୍ତୁ ପ୍ରଭୁ ଆପଣଙ୍କର ଆଖିର ଲୁହ ପୋଛନ୍ତୁ ଆପଣ ସେମିତି ପ୍ରଭୁଙ୍କର ସେବା କରନ୍ତୁ ସେବା କରୁ କରୁ ପ୍ରଭୁଙ୍କ ସହିତ ଭାବ ମଧ୍ୟ ଯୋଡ଼ି ଦେଇଛନ୍ତି ଶ୍ରୀକ୍ଷେତ୍ରକୁ ଆସୁଛନ୍ତି। ଜୟ ଜଗନ୍ନାଥ ଟିଭି ଯେତେବେଳେ ଶ୍ରୀକ୍ଷେତ୍ରକୁ ଯାଇ କିଏ ନ ଆସିପାରନ୍ତି ଘରେ ତାଙ୍କର ଶ୍ରୀକ୍ଷେତ୍ରର ଭାବକୁ ମନ ଭିତରେ ଆଣନ୍ତି ଜୟ ଜଗନ୍ନାଥ ଟିଭି ମାଧ୍ୟମରେ। ଆପଣ କେତେ ସମୟ ଦେଖନ୍ତି? ଆଜ୍ଞା ଆମର ମନ୍ଦିରଟା ସକାଳୁ 4ଟାରୁ ଖୋଲିକି 12ଟାରେ ଅନ୍ନପ୍ରସାଦ ଲାଗିଲା ପରେ ବନ୍ଦ ହୋଇଯାଏ ତାପରେ ଘରେ ମୁଁ ଦେଖେ ଆଉ ଘରେ ତ ଆମର 24 ଘଣ୍ଟା ହିଁ ଲାଗିଛି ସେ ଜଗନ୍ନାଥ ଟିଭି ହିଁ ଲାଗିଛି ସକାଳ ଉଠିବାଠୁ ଆରମ୍ଭ ହୋଇ ଶୋଇବା ପର୍ଯ୍ୟନ୍ତ ଜଗନ୍ନାଥ ଆମ ଘରେ ସମସ୍ତେ ଜୟ ଜଗନ୍ନାଥ ନ କହିବା ଯାଇ କେହି ଶୋଉନି। ଭଲ କିନ୍ତୁ ମନ୍ଦିର ଭିତରେ କୋଉଠି ସ୍ଥାନରେ ଜୟ ଜଗନ୍ନାଥ ଟିଭି ଲଗେଇ ନୁହନ୍ତି ଇଆଡ଼େ ମନ୍ଦିରର ସେବା ହବ ଜୟ ଜଗନ୍ନାଥ ଟିଭି ତ ସବୁଠି ଲାଗେ ସିଏ ଏମିତି ଗୋଟିଏ ଟିଭି ମନ୍ଦିରଠୁ ଆରମ୍ଭ କରି ମାନେ ଯୋଉ ସ୍ଥାନରେ ବି ଲାଗିବ ନାଇଁ ଆଉ ସେମିତି ମନ୍ଦିରରେ ବି ଲାଗିଛି ସେଟା ଅଫିସ ଘରରେ ଅଛି ସେଇଠି ଜଗନ୍ନାଥ ବି ଲାଗୁଛି ସେଇଠି ବି ସବୁବେଳେ ଆମର ଦେଖା ହଉଛି। ହଉ ହଉ ସେମିତି ପ୍ରଭୁଙ୍କ ସହିତ ଆପଣ ରୁହନ୍ତୁ ଧନ୍ୟବାଦ ଦେବି ଜୟ ଜଗନ୍ନାଥ। ଆସନ୍ତୁ ଆଉ ଜଣେ ଭକ୍ତଙ୍କୁ ସ୍ୱାଗତ କରିବା ଏମିତି ଅନୁଭୂତି ତାଙ୍କର ରହିଛି ନିଜସ୍ୱ ଅନୁଭୂତିରେ ସିଏ ପାଇଛନ୍ତି ଜଗନ୍ନାଥଙ୍କୁ ଆମକୁ କହିବେ ଆମେ ପାଇବା ଅନୁଭବ। ଆପଣଙ୍କ ନାଁ କ'ଣ? ଅକ୍ଷୟ ଦାସ। ଅକ୍ଷୟ ଦାସ କୋଉଠୁ ଆସିଛନ୍ତି? କୁମାରପୁର ପୁରୀ ଜିଲ୍ଲା। କୁମାରପୁର ପୁରୀ ଜିଲ୍ଲା କୋଉ ଗାଁ ପାଖାପାଖି? ମାଲଦୁ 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 ମାଲୁଦ ଚିଲିକା ବ୍ୟବସାୟ କ'ଣ ଚିଲିକାକୁ ନେଇ କ'ଣ ଏ ମାଛ ଚୁଙ୍ଗୁଡ଼ି ବାନ୍ଧିକି ବେପାର କରିବା କଥା। କେତେଟା ଡଙ୍ଗା ଆପଣଙ୍କର ଅଛି? ମୋର ଆଜ୍ଞା ଆଉ ବେଶୀ ଡଙ୍ଗା ଗୋଟେ ଆଉ ଛୋଟ ଡଙ୍ଗା ଗୋଟେ ଥିଲା ଏଇ ଗଲା ବନ୍ୟା ଆମର ଯେଉଁ ଫନି ବନ୍ୟା ହେଲାନି କି ସେଇଟା ସେ ଡଙ୍ଗା ଗୋଟେ ଭାଙ୍ଗିଗଲା ଆଉ ଇଞ୍ଜିନ୍ ଫିଞ୍ଜିନ୍ ସବୁ ଆସିକି ବୁଡ଼ିଗଲା। ଆପଣ ଚିଲିକା ପାଣିରେ ଗଲେ ଭୟ ଲାଗେନି? ନାଇଁ ଆଜ୍ଞା ଆମର ପିଲାକାଳ ଅଭ୍ୟାସ ଏମିତି ପିଲାକାଳ ଆମକୁ ଭୟ ଲାଗିବନି। ଚିଲିକା କୂଳରେ ଘର କରିକି ନଈ କୂଳରେ ଘର କରିକି ପାଣିକି ଡରିଲେ ହବନି କିନ୍ତୁ କୁମ୍ଭୀରକୁ ଡରନ୍ତିନି? ଆମର ସେପଟେ ଆଜ୍ଞା କୁମ୍ଭୀର ନାହାନ୍ତି। ଚିଲିକାରେ ଆଉ କ'ଣ କୁମ୍ଭୀର ରହିବେ? ନାଇଁ ଆମର କୁମ୍ଭୀର ନାହାନ୍ତି। ଆଉ କ'ଣ ଅନୁଭୂତି କହିବେ କହିଲେ? ଅନୁଭବ ଆଣିଛନ୍ତି ଟିକେ ଖୁସି ଲୋକ ଆପଣ ନାଇଁ ଦୁଃଖ ଥିଲେ ବି ହସନ୍ତି? ମୋର ସବୁବେଳେ ଆଜ୍ଞା ଦୁଃଖ ନାହିଁ ସୁଖ ନାହିଁ ସବୁବେଳେ ହସ। ହଁ ଆମ ଚିଲିକା ଭିତରକୁ ପଳେଇଲେ ଦୁଃଖ କ'ଣ ସବୁ ଭୁଲିଯିବେ ଆଉ କ'ଣ ଡଙ୍ଗାରେ ବୁଲିଲେ ସବୁ ମନ ଖୁସି ହେଇଯିବ। ପ୍ରଭୁଙ୍କର ଭରସା ପ୍ରଭୁ ଯାହା କରିବେ ପ୍ରଭୁ ହାତ ଟେକିଦେଲେ ଗଲା। ହାତ ଟେକିଦେଲେ ଭରସା ଠିକ କଥା କହିଲେ। କ'ଣ ହେଲା ସେ ହାତ ଟେକିବା ପର୍ଯ୍ୟନ୍ତ ଘଟଣା କ'ଣ ଘଟିଛି ଅନୁଭୂତି ଟିକେ କହିଲେ? ଆଜ୍ଞା ଶୁଣନ୍ତୁ ମୁଁ ଥରେ ମୋ ବଡ଼ ଭାଇର ଅସ୍ଥି ଧରିକି ବିସର୍ଜନ କରିବାକୁ ଆସିଥିଲି ସ୍ୱର୍ଗଦ୍ୱାରରେ ମୋ ପୁତୁରା ମୋ ପୁଅ ମୁଁ 3 ଜଣ ବିସର୍ଜନ କଲୁ କରି ସେଠୁ ଆସିଲି ମନ୍ଦିରରେ ପ୍ରସାଦ ଖାଇକି ଠାକୁର ଦର୍ଶନ କଲୁ ଯେ ସେଇଦିନ କ'ଣ ଭାଗ୍ୟବସ୍ତୁ ଗରମ ପ୍ରସାଦ ହୋଇନି ବାସି ପ୍ରସାଦ ଖାଇଲୁ ଖାଇକି ସେଇଠୁ ଗଲୁ ଯାଇକି ସେଇଠୁ ତା ଆର ମାସରେ ଆମର ଯେଉଁ ମକର ସଂକ୍ରାନ୍ତି ପଡ଼ୁଛି ଆମେ ସପରିବାର ମକର ସଂକ୍ରାନ୍ତି ଆସିଲୁ ଆସିକି ଠାକୁର ଦର୍ଶନ କଲୁ ସେଇ ପ୍ରସାଦ ଖାଇବା ଗଲା ସେଇ ବାସି ପ୍ରସାଦ ଗରମ ପ୍ରସାଦ ମିଳିଲାନି। ମୁଁ କହିଲି ପ୍ରଭୁ ଆମ ଭାଗ୍ୟରେ କ'ଣ ଗରମ ପ୍ରସାଦ ଆମ ପାଇଁ ରଖିନାହାନ୍ତି ହଉ ଆପଣଙ୍କ ଇଚ୍ଛା ଯାହା କରିବେ ଆଉ ସେଇଠୁ କହିକି ସେଇଠୁ କଲୁ। ତା ଆର ମାସରେ ସେଇଠୁ ଆମ ସ୍ତ୍ରୀ ମୁଁ ମୋ ଝିଅ ମୋ ପୁତୁରା ଜଣେ ଆଉ ଗୋଟେ ଝିଆରୀ ଜଣେ ଆସିଲୁ ଆସିକି ଠାକୁର ଦର୍ଶନ କଲୁ ଗରମ ଅବଢ଼ା ଖାଇଲୁ ଆଉ ଥରେ ଯାଇ ଠାକୁର ଦର୍ଶନ କଲୁ ଆଉ ଥରେ ଗରମ ଅବଢ଼ା ଖାଇଲୁ ସେଠୁ ଖାଇକି ଆସିକି 22 ପାହାଚରେ ବସିକି ହସ ଖୁସିରେ ସମସ୍ତେ ପୁରା ଖୁସି ଆଜି ଠାକୁର କି ବର୍ଷର ଦର୍ଶନ ଦେଲେ ଗରମ ପ୍ରସାଦ ଦେଲେ ଖାଇଲୁ ଠାକୁରକୁ ଡାକିଲାକୁ ଆପଣ ଅଭିୟାନ କରି ଗଲାକୁ ଏପଟେ ଠାକୁର ଦେଲେ ଆଉ ଏମିତି କହିକି ହସ ଖୁସି ହେଉଛୁ। ସେ ମାଙ୍କଡ଼ରେ କେଉଁଠି ଥିଲା ସେତେବେଳେ 7:30 ହେବ ମୋ ଝିଅଟା ଭ୍ୟାନିଟି ବ୍ୟାଗ୍ଟା ପକେଇକି ବସିଛି ସେ ଭ୍ୟାନିଟି ବ୍ୟାଗ୍ରେ 3000 ଟଙ୍କା ଲର୍ଜ ଚାବି ମୋବାଇଲ 2ଟା ଆଉ ବ୍ୟାଗ୍ ଯେଉଁ ଆମେ ଷ୍ଟାଣ୍ଡ ରଖିଥିଲୁ ସେ 2 ଟିକେଟ ସବୁ ସେ ଭ୍ୟାନିଟିରେ ଅଛି। ଭ୍ୟାନିଟିଟା ଛିଣ୍ଡେଇକି ଧରିକି ମାଙ୍କଡ଼ ପଳେଇଲା ଉପରକୁ ଆମେ ତ ମାଙ୍କଡ଼ା ନେଇଗଲା ସେ ଉପରକୁ ପଳେଇଲା ଆମେ କ'ଣ କରିଲୁ ଖାଲି ଆମେ କାନ୍ଦୁଛେ ମୁଁ ସବୁ ଧାଇଁଲା ପଛରେ ବୁଲିକି ଗଲା ଥରୁ ସିଆଡ଼ୁ ପଣ୍ଡା ଆଜ୍ଞା ଜଣେ ଆସୁଛନ୍ତି କହିଲା କ'ଣ ବାବୁ କାନ୍ଦୁଛୁ ମୁଁ କହିଲି ଆଜ୍ଞା ଏମିତି କଥା କହିଲା ଏ ସେ ଗଛ ମୂଳ ଆଉ 2 ଜଣ ମାଙ୍କଡ଼ ଉଡ଼ାଳି ଅଛନ୍ତି କହିଲେ ତା ଖୋଜିକି କାଢ଼ିଦେବେ ସେଠୁ ମୁଁ ଯାଇକି ଧଡ଼ପଡ଼ କହିଲି କହିଲା କେଉଁ ପଟୁ ଗଲା କହିଲ ମୁଁ କହିଲି ଆଜ୍ଞା ଏଇ ପୁରକୁ ଉଠିକି ଏଇ ପୁରକୁ ଗଲା କହିଲାକୁ କହିଲା ହଉ ତମେ ସେ ତଳ ପଟ ଥାଅ ଆମେ ଏପଟେ ଯାଉଛୁ ସେତେବେଳକୁ ଅନ୍ଧାର ରାତି ସେ ସବୁ ଟର୍ଚ୍ଚ ଧରିକି ଗଲାକୁ
से माଙ୍କड़ ये जो गोटे बिल्डिंग आर बिल्डिंग डेला पर सेटा तार खसी पड़ जाए पड़गला पर से रेजा पैसा जो आम थी 100-150 से भेनिटा चिरी देती चिरीदेवर सी जहाँ पड़ जाए आजस्ट घर उपर आ बाकी सब जिनस से भेनि बैग अच्छी से ठाकुर कण से मत ठाकुर प्रसाद पाइलु प्रकृति भल कथा भल अनुभूति गरम महाप्रसाद पाइबा अभिमान करते प्रभु को मन दुखे कहले पुणी महाप्रसाद पाइबा पर पैसा तक 3000 टंका सेमती सत उपाय उपार्जन करी कुआटे गोलमाल होता आउ पाई न हैं विश्वास अच्छी जगन्नाथ प्रति संपूर्ण विश्वास आज्ञा आम शोला उठला शोला बंद आम घर एनी टाइम टीवी के बंद नहीं लाइन गले का बंद लाइन गले आ टीवी चलो हौ धन्यवाद देवी आपको जय जगन्नाथ आसतु आउ जड़े भक्त को स्वागत करवा अनुभूतिर कार्यक्रम को जय जगन्नाथ आज्ञा कहतु आपण ना टे कहतु मो ना उमाशंकर प्रधान बलांगीर जिला तुसरा अंतर्गत लुरकी ग्राम घर आज्ञा बलांगीर पश्चिम ओडिशा भाई आमर कौन करुले उमा बाबू आज्ञा मुई चाष काम करे मुई बापा गोटे पुआ चाष काम कर चाषबास बढ़िया आनंद रे अच्छा से शरीर सुस्थ रखिंट पुओ भी गोटे न ताकर काण आज्ञा झील जोड़ी से पुअर जे पुओटे नहीं देवार जे झील जोड़ी देच लगे मन टे खराब लगुचे झील कि मन खराब लगुच पुओ गोटे देवार कथा आज्ञा पुओ देवे हौ कौन अनुभूति कहे कहूँ सी देवा नवा सी जानते कार भागे कौन पड़ी सी सब जानते सी देवे क्या पुओ देवे क्या झील देवे क्या किसी देवेनि अनुभूति कौन आनी कहूँ आज्ञा मुई 1912 मसीह मत ज्वर है ज्वर जिते बेले है गाँव में जेन बुलाबुली करसन डाक्टर मान गली गाँव में बुलाबुली करसन डाक्टर मान डकाला से मत मेडिसिन टैबलेट देला खाबार लगे मुई काना शुई पड़नी संध्या के 2 घंटा व्यवधान खावा पड़ा मुई 1 घंटा व्यवधान खाईदेली रुटी फाले खाई करी मोर क्वार्टर के जगह शुईचे से मोर जीभ पूरा भीतर के नहीं गला और ये डिमाटा कला डिमाटा चढ़ीगला ऊपर के तेरु मो स्त्री गला मत देखी मत घर सब सरीगला देखला इब काଣା है कि जीवन जीवन किसी नहीं न पाला अरे जिते बेले धमकी है समस्ते गले आमर परिवार गले देखले जे मोर बो कुले थला मोर बापा नहीं खराब हो गले न पाला तापर आमर गोष्ठी स्वास्थ्य केन्द्र तुसरा के नेले तुसरा रे डॉक्टर देखला जे इटा काଣା है काଣା देदेल काଣା खाईदेला और नाड़ी नहीं आबार पाला जल्दी तुम्हें बलांगीर न पाला कहीं इंजेक्शन देदेला इंजेक्शन देला 4 घंटा पर बांती बहुत गला मोर प्रबल बांती गला बांती जेनता आगला तई तुसरा के पहुँचा तू बलांगीर डॉक्टर बाला काଣା है नाड़ी नुड़ा किसी नहीं न बाला जल्दी स्ट्रेचर आनो और मेडिसिन आनो और हॉस्पिटल भीतर भर बाला तापर हॉस्पिटल भीतर के नेले मत स्ट्रेचर रे बहिन ने मुई किसी सोर नहीं पार किसी टाइम पर जाऊँ स्ट्रेचर रे जेनता नहीं गले से आर दिन 10 बजे मुई मने सोर पाइली माइंड रे मत जड़े कहला तुई केतेटा सिलेंडर केतेटा मेडिसिन देले तू सोर नहीं पार पाइले इटा आगे आम पहला गोटे बड़ अनुभूति भगवान को डाक देले जे भगवान बोले किसी नहीं भल हो गली से दिन ठू जिते बेले औषध खाती देखिकी खाइबे एवं डॉक्टर जहाँ कही से अनुसार खाऊँ नहीं हाँ आज्ञा यहाँ सत कथा प्रकृत बड़ विपद जीवन पलि था सेमती भी हुए पलि थिला भी कहीं समस्ते जानी थे या नुह कि भगवान कृपा करते समय आपण जय जगन्नाथ टीवी घरे रही देखते प्रभु को दर्शन कर मोर टीवी संध्यार सकाल ये राति 5 बजे महापात्र भीतर से महापात्र आसन से मुझे बेसी आग्रह देखी भीतर के जीवे से द्वार फिटा देखी तापर चली के 7-8 बजे टिफिन पतर खाई करी खेतर काम धाम के जिमी गला 12 बजे फिर 12 बजे फिर टीवी लगा चली न दिन राति सकाल पुआ तक जिते जय जगन्नाथ टीवी रे आपण बसिकी घरे देखुचंती कौन चिंता करती कौन अनुभव हुए चिंता बोले मत बहुत प्रिय मोर हो ये अनुभूतिटा मोर देखवाटा और से महापात्र आज्ञा जेन आसन द्वार फिटा सी इटा मत बहुत बहुत प्रिय आज्ञा मत भगवान भलिया लगी जाती अपन ये अनुभूति आर सेटा भगवान इटा बोली पाऊंगा बहुत सेवक आसती ना जान से होचंती एकाएक सेवक भीतर महापात्र हाँ इटा जानी हेसी आर गोटे छोटिया अनुभूति आज्ञा मिनटे लगवा
कही दूँ ये आम तो चाषी लोग आए धान धुना कमासुँ ये धान 200 पैकेट बिक्री नहीं पारला जेनता रही जाए से आम गाँव बेपारी टे पहला मत दियो पहला से घिनी नहीं गला उन्हें पैसा नहीं दे जेना से धान नहीं गला मोर पुओ पाला बापा धान बिकी देवा से हम कार नहीं पाला दे मूसा मुसी बाकी नष्ट हो बोले ठीक अच्छे मूसा मुसी नष्ट हो दे देलु ताके देला से धान आज्ञा 9 मास तक वर्षे तक पैसा नहीं देला पेमेंट आमको जिते बोले कहले देवी क्या करब पैसा जेन तुम क्या दरकार अच्छे बोले हेन्ता कहे तेरु दिने मुई बोली हे बुआ हे प्रभु एंता जुड़ा हाथ कली बारी आड़के गली पूरा गाधी पाधी कर भगवान के 2 हाथ ऊपर के टेंगी देली आम बापा पुआ कष्ट अर्जित धन धन अमल कर आज्ञा ये प्रभु जगन्नाथ आर पैसा धान पैसा केन्द्र मत मिले दियो मोर भी तो खर्चा अच्छे बोले 2 हाथ ऊपर के टेंगी देली आज्ञा विश्वास नहीं कर मैजिक भलिया काम कला जे आरो दिन सका मो स्त्री पाला से पैसा से पकई दी बाबूर खाता नहीं पाला प्रकृतरे परिश्रमर फल भगवान दियंती एथिर प्रमाणित होईची आपण खटिचंती हक पैसा आपणकर प्राप्य हौ भगवान सेमती आपनको कृपा करंतु धन्यवाद देवी जय जगन्नाथ आसंतु आउ जने भक्त अपेक्षा करिसंती तांकर मध्ये अनुभूति रे आपणक पई रखिचंती भक्ति एवं विश्वास आसंतु जय जगन्नाथ ना टिके कोंतु आपण मो नाडा जयंत कुमार सतपथी कोरापुट बरिया ब्लॉक रो आछि कामतारो कोंतु आपणकर प्रभुंकर आशीर्वाद दिन मन रखिचंती से दिन को केबे भी भूलिबेनी महाप्रभुंकर आपणकर कृपा कोन कले मो 19 मसीहार फास्ट टाइम आसले सेतले जगन्नाथ मंदिर देखला मोर मन रे गोटे एते बड़ ये गोटे आसला मु जानी पारली एते खुशी लागिला तापर सेकेंड टाइम आसली 2004 मसीहार आमर पीयूष जन अच्छा कुमलीर संगे आसते रथयात्रा टाइम आसते रथयात्रा टाइम आम पीयूष बाप भाई मु जाऊँ बड़ दाण्ड जड़े जगन्नाथ बलभद्र सुभद्रा मूर्ति से बसई 3 साइड बस छोट छोट मूर्ति बसई से मूर्ति बड़ दाण्ड बसई नवा के हाँ नवा 3 साइड जाक किणी पकड़लु आउ से 3 साइड मूर्ति नहीं से गोटे रखला आ सांग गोटे देला आम घर को नेली मुझे आम घर के 2-3 वर्ष पड़ा तापर जो कुमली गोटे मंदिर आरंभ कले छोट मूर्ति गोटे करते छोट छोट रथ भी करते आते वर्ष चलला ए रिसेंटली मंदिरटा प्रतिष्ठा है आ से मंदिरटा एत कम टाइम रे बहुत बड़ मंदिर होगा आते सुंदर लगुच मंदिरटा बोले आखि पूरा लगी जाऊँगी मोर अनुभूति मोर पीयूष नानी जड़े सान पीयूष नानी जड़े सी जो ब्रेन कैंसर गले से मत बहुत दुख लगी से मत बहुत दुख लगी आमर घर समस्ते समस्त सान भूणी हूँ सी बापा मान बापा मैंने 4 भाई पीयूष मैंने 4 भूणी सबुठ सान सी पीयूष नानी से जो ब्रेन कैंसर होगा आमर घर समस्ते भांगी पड़े से एत आमको अंटा भांगला भाया लगे समस्त बहुत आम समस्त बहुत बाधिला प्रकृति दुख सुख प्रभु अच्छा दुख सुख आसिले सुखरी भी डाकती दुखरी भी डाकती प्रति मुहूर्त महाप्रभु को डाकिबार से जो आपणकर भाव सेमती था महाप्रभु प्रति घरे समस्ते जय जगन्नाथ टीवी देख हाँ सकाल आरंभ हम आम घरे जगन्नाथ टीवी आरंभ करेंगे रातिर सर समस्ते गोटे पाक बसे मोर जजेमा भी बहुत बहुत धन्यवाद देवी जय जगन्नाथ आसंतु आउ जने भक्त को स्वागत करबा हमर कार्यक्रम को आपनका ना कोन टिके कोंतु जय जगन्नाथ ना मोर अनिल सतपथी घर कामता कोरापुट एते दूर आसी भाई हमर कोन अनुभूति टिके कोंतु आज्ञा मोर अनुभूति तो से कालियार जेते सब ये सब जगत देखुचे सब तो तांकर लीला खेला आ मोर अनुभूति सार मोर परिवार रे प्रथम तो कोई बापांकर देह प्राय तो बहुत खराब रहे ज्वर बात ये सब देह खराब रहे प्राय तो आखिर भी 50% दृष्टि शक्ति कमीगला कौन एमती लगिला के जानी से मत कहले बाध्य मुझे जीवी जगह को तुलसी माल पिंधेबी फूल माल पिंधे मुझे आश्चर्य बापा से जो प्रकार आम पिंधे पारिबा कि मु बाध्य पिंधेबी कहले आसिले मामू सहित दादा सहित आस पिंधेले तापर सार आमर घर
एते सुरुखुरे चलला सार मुई भावुली मोर 3 भाई भौणीर बाहागर किंत कराइबी एते सुरुखुरे हैला सार बापा भी एते आनंद अछंती देह पा बहुत खुशी अछंती सार सेति मो मोर बंधु परिवार समस्त को मु जणाए समस्ते से जगार आश्रय नियो समस्ते शांतिर आश्रित हेले सी ही आम दायित्व नियंती बापांकठू आपण अनुप्राणित हेले महाप्रभु को सेमती विश्वास करती वर्तमान भी घरे जिते परिवार सहित रहउचंती जय जगन्नाथ टीवी समस्ते देखते आज्ञा मुख्यतः आलतीटा आमर बापार बड़ खुशी से प्राय टाइम जगन्नाथ टीवी लगे मते लगेबा कही दियंती सेमती आपण बापांकर सेवा करंतु बापा मांकर सेवा करबा धन्यवाद आसंतु आउ जणे भक्त को स्वागत करबा अनुभूतिर कार्यक्रम को जय जगन्नाथ आज्ञा ना टिके को आज्ञा मना होची चंद्रशेखर पाड़ी मना होची चंद्रशेखर पाड़ी बोरिगांव ब्लॉक कोरापुट जिला मु आसी प्रभु आपण भी कोरापुट से बंधु गले कोरापुट आपण एकाठी अच्छा हौ आपनकर अनुभूति कोन कहले मोर अनुभूति आज्ञा मो प्राय 19 वर्ष रु आज की 67 वर्ष हेलानी भगवान कर तळे अछि भगवान को विश्वास करछि आ मोर आपद विपद सब तांगे देखुचंती तथापि मोर गुटे दुख रही गला सर जो 2015 रे भगवान कर नवकळेबर हैला से बेले मोर स्त्री सांगरे आस्तिलु तापरे एठू गला परे तांगे अगस्त डिसेंबर 15 2015 रे देह त्याग कले से गुटे दुख मोर बहुत दुख हो गला सर एकाठी आसीतिले आउ एकाठी आसीबा को सुयोग आसिलानी नै कोन हेतला किछि नै सर हार्ट अटैक हे गला तांगे पळेले से दिन तो टिके मोर मन भांगी जाउछि तथापि भगवान मते भरोसा दउचंती साह होचंती पुणी आउछि आ जाउछि मनोबल भांगिबेनी मनोबल सब तांकरी पाखरे दियंतु प्रभु कहतु घटना एमती हबो समस्त जीवा विपद आसीबो जीवा आसीबा चलिबो किंतु प्रभु रहिचंती तथापि मन दुख होउछि मने पड़े से अतीतर कथा तांको सहित बहुत दुख लागुछि सर पंडा घर को आसले से कथा पड़छि भगवान को निकट गले से कथा पड़छि तथापि मन को दृढ़ करके आसछि भगवान को चका के देले सब भूल जाउछि आखि भीतर सब भूली जाते सही तो सही तांको आखि भीतर समस्त भूलते बोली से बड़ बड़ आखि चाहिए समस्त दुख को भूल देवा आपण जय जगन्नाथ टीवी देखंतु हाँ आज्ञा मोर सपरिवार आम जगन्नाथ प्रेमी सार मोर स्त्री भी थिले सेंती मोर भाई बने सेंती मोर दीटा बो भगवान देइछन्ती भल बो मने आ मोर नाती नातुणी मने भी मोर छोटो नाती उठे से 2 वर्ष से भी जय जगन्नाथ आपण कहवाटा सब से देखता होते आज्ञा हौ स्त्री जीवा परे नाती नातुणी को देखिकी जीवन कटु महाप्रभु को देखिए आपणकर जीवन अतिबाहित करतु धन्यवाद देवी जय जगन्नाथ आज जने भक्त को स्वागत करबा हमर कार्यक्रम को जय जगन्नाथ ना टिके कोंतु आपणकर सेवक नरेंद्र कुमार पंडा घर जाजपुर बिरजा क्षेत्र वरुणेश्वर पीठर सेवायत कौन कहबे आपणकर पूजक हिसाब रे जते पूजा उपासना रे रहिचंती भक्तिर मार्ग आपण को निश्चित जना थिबो भक्ति भितर शक्ति अच्छी जना थिबो ता भितर विश्वास रही मध्य जना अच्छी तापर अनुभूति कथा सबू आपण पाखे भक्ति अच्छी श्रद्धा अच्छी विश्वास अच्छी सेवा करूँ अनुभूति को भाव में पाइले अनुभव कले अनुभूति तो जीवन में बहुत जहाँ भी हेले आम परिवार भितर आम स्वामी स्त्री आ पुओ को 14 वर्ष 2024 मसीहा फेब्रुआरी 6 तारीख दिन स्कूल जाइतिला तार खेलु खेलु हाथ बटा भांगीगला फ्रैक्चर 2 खंड होगा जाजपुर डॉक्टर देखेले मो घर नी कटक आसती गोटे पूजा कम स्त्री नहीं कटक पलैले जहाँ हो सब प्रकार सुविधा बंदोबस्त होगा मोर ये माने प्रभु एत भरोसा जो काम भी करे ठाकुर को सब कथा जन करे किंतु ठाकुर एमती सब कथा बुझी दियंती मते किसी जना पड़े जीवन में जिते घर कार्य हो जेकोसी फंक्शन जहाँ सब कथा हुए समस्ते भावती बोधे मु करे किंतु ना मु किसी जाने नहीं प्रभु कौ बाटे कौन करती मु अलग कथा ठाकुर किसी कहबी ठाकुर होनी पुअर ऑपरेशन है तापर दिन 7 तारिख रे किंतु जोगाजोग भीतर मु नथिली मु पूजा काम लिप्त थी गोटे विवाह कार्य आसती किंतु ठाकुर एमती सूत्रपात भितर सब कथा करईदेले आ बड़ अनुभूति मोर या किंतु ठाकुर आम जमी ठाकुर सेवार कौटी कौन असुविधा है ठाकुर निश्चित आम कथा को भल भाव तुलाऊँ आमको किसी जना पड़ूनी मत प्रथम तो आप कहले मुझे जहाँ करे प्रभु को कही दिए
ସେଇଟା ହିଁ ପ୍ରଥମ କର୍ତ୍ତବ୍ୟ। କହିବା ଅର୍ଥ ହିଁ ପ୍ରଭୁ ଆପଣ ହିଁ କରନ୍ତୁ ମୋର କାର୍ଯ୍ୟ। ଯେତେବେଳେ ଭକ୍ତ ପ୍ରଭୁଙ୍କୁ ଦାୟିତ୍ୱ ଦିଏ ପ୍ରଭୁ ଭାରି ଖୁସି ହୁଅନ୍ତି। ସେ ଭକ୍ତଙ୍କର ଦାୟିତ୍ୱ ନେବାକୁ ପ୍ରଭୁ ଚାହିଁକି ରହିଛନ୍ତି। ତେଣୁ ଆପଣ ସେ ଧାରାରେ ରୁହନ୍ତୁ। ଜୟ ଜଗନ୍ନାଥ ଟିଭି ଦେଖନ୍ତି? ହଁ ଦେଖିए ସମୟ ଯେତେ ମିଳେ ସେ ଦେଖୁ। ସନ୍ଧ୍ୟାବେଳେ ସମସ୍ତେ ଘରେ ଦେଖନ୍ତି ଜୟ ଜଗନ୍ନାଥ ଟିଭି। ବହୁତ ବହୁତ ଧନ୍ୟବାଦ ଦେବି ଆପଣଙ୍କୁ। ଜୟ ଜଗନ୍ନାଥ। ଆସନ୍ତୁ ଆଉ ଜଣେ ଭକ୍ତଙ୍କୁ ପଚାରିବା ତାଙ୍କର ଅନୁଭବର କଥା। ଜୟ ଜଗନ୍ନାଥ। ନା କ'ଣ? ଚିନ୍ମୟ ରାଉତ, ମୁଁ ମା ଭଦ୍ରକାଳୀଙ୍କ ପୀଠ ଭଦ୍ରକରୁ ଆସିଛି। ଚିନ୍ମୟ ରାଉତ, ମୁଁ ମା ଭଦ୍ରକାଳୀଙ୍କ ପୀଠ ଭଦ୍ରକରୁ ଆସିଛି। କୁହନ୍ତୁ ଆପଣଙ୍କର ଅନୁଭୂତିର କଥା କହିବେ। ସେ କଥାକୁ ରଖିଛନ୍ତି ପାଖରେ। ପୁରୀ ଆସିବେ, ପୁରୀରେ କହିବେ। କୁହନ୍ତୁ ଆଜି। ମୁଁ ମୋର 21 ବର୍ଷ ହେଲାଣି, କିନ୍ତୁ କେବେ ବି ବହୁତ ଥର ଭାବିଛି ପୁରୀ ଯିବି, ଜଗନ୍ନାଥଙ୍କୁ ଦର୍ଶନ କରିବି। ମୋ ଘର ଲୋକ ସମସ୍ତେ ଦେଖିଛନ୍ତି ଜଗନ୍ନାଥଙ୍କୁ, କିନ୍ତୁ ମୁଁ ଦେଖିନଥିଲି। ଆଜି ପ୍ରଥମ କରି ଜଗନ୍ନାଥଙ୍କ ପାଖକୁ ଆସିଛି। ଆଉ କୁହନ୍ତି ଯେ ତାଙ୍କ ଡୋରି ନ ଲାଗିଲେ ତାଙ୍କୁ କେହି ଦେଖିପାରିବେନି। ସେ ଆଜି ତାଙ୍କ ପକ୍ଷରୁ ମୋତେ ଡାକିଛନ୍ତି। ସେ କଥା ସମସ୍ତେ ଜାଣିଛନ୍ତି। ତାଙ୍କ ଡୋରିରେ ହିଁ ଆମେ ଆସିବା। ଆମେ ଯେତେ ଚେଷ୍ଟା କଲେ ବି ଆସିବାନି। କିନ୍ତୁ ଆମେ ଏ କାର୍ଯ୍ୟକ୍ରମକୁ ଆସିଛୁ ମାନେ ଆପଣଙ୍କର ସେ ଯେଉଁ ରଖିଥିବା ଅନୁଭୂତିଟି, ଘଟଣାଟି କହିଲେ। ମୁଁ ଥରେ ଏକ୍ଜାମ୍ ଦେବା ପାଇଁ ଯାଉଥିଲି। ସେଇ ଟାଇମ୍ରେ ହଠାତ୍ ମାନେ ବର୍ଷା ଏତେ ଜୋର ହେଲା ଯେ ମୁଁ ଭାବିଲି ପ୍ରଭୁଙ୍କୁ ବହୁତ ଜୋର ଡାକିଲି ଛାଡ଼ିଯାଉ ବର୍ଷାଟା, ଯାହାଫଳରେ ମୁଁ ଏକ୍ଜାମ୍ରେ ବହୁତ ମୋର ଇମ୍ପୋର୍ଟାଣ୍ଟ ଏକ୍ଜାମ୍ଟା ଥିଲା। ଆଉ ହଠାତ୍ ମୁଁ ଦେଖିଲି ସେଇ ଟାଇମ୍ରେ ବର୍ଷାଟା କମିଗଲା। ଆଉ ଯାହାଫଳରେ ମୁଁ ଏକ୍ଜାମ୍ ଦେଇପାରିଲି। ଆଉ ମୁଁ ଆସିକି ମଧ୍ୟ ପ୍ରଭୁଙ୍କୁ ବହୁତ ଗୁହାରି କରିଛି। ବର୍ତ୍ତମାନ କ'ଣ ପାଠପଢ଼ା ସରିକି? ଏବେ ମୁଁ କମ୍ପିଟେଟିଭ୍ ପାଇଁ କରୁଛି, ଭୁବନେଶ୍ୱରରେ କୋଚିଂ ନେଉଛି UPSC ପାଇଁ। ହଁ, ଈଶ୍ୱରଙ୍କ ପ୍ରତି ଭଗବାନଙ୍କ ପ୍ରତି ବିଶ୍ୱାସ ରହିଛି, ସେଇଟା ବଡ଼ କଥା। ଅନୁଭବ ତ ଅନେକ ଜୀବନ ଅଛି, ଅନେକ ଅନୁଭବ ପାଇବେ। ଧନ୍ୟବାଦ ଦେବି। ଜୟ ଜଗନ୍ନାଥ। ଆସନ୍ତୁ ଆଉ ଜଣେ ଭକ୍ତଙ୍କୁ ସ୍ୱାଗତ କରିବା ଆମର କାର୍ଯ୍ୟକ୍ରମକୁ। ସାର୍ ଆପଣଙ୍କ ନାଁ ଟିକେ କୁହନ୍ତୁ। ରମେଶ ଚନ୍ଦ୍ର ପ୍ରଧାନ, ଅନୁଗୁଳରୁ ଆସିଛି। ଅନୁଭୂତିଟିଏ ସାହିତ୍ୟିକି ରଖିଛନ୍ତି ପୁରୀ ପାଇଁ, ପୁଣି ଜୟ ଜଗନ୍ନାଥ ଟିଭିର ଭକ୍ତଙ୍କ ପାଇଁ, ନାଇଁ? ସେ ସାହିତ୍ୟ ଅନୁଭୂତି ଟିକେ କୁହନ୍ତୁ। ମୁଁ ପିଲାଦିନେ ଟାଇଫଏଡ୍ ରୋଗରେ ପଡ଼ିଥିଲି। ମାସରୁ ଅଧିକ କାଳ ମୁଁ ହସ୍ପିଟାଲରେ ଆଡ଼ମିଟ୍ ହେଇଥିଲି। ବାପା ମାଆଙ୍କର ସେବାରେ ମୁଁ ବଞ୍ଚିଗଲି। ପ୍ରଭୁଙ୍କର କୃପା ଥିଲା, ସେଇଟା ଗୋଟେ ଲାଇଫ୍ ସେଭିଂ। ଦ୍ୱିତୀୟରେ କରୋନା ହେଇଥିଲା ମୋତେ 21 ମସିହାରେ। ସେଠୁ ବି 15 ଦିନ କାଳ ଲାଇଫ୍ ରିସ୍କରେ ରହିଥିଲି। ସେଠୁ ବି ମୁକ୍ତି ମିଳିଲା। ଏଇଭଳିଆ ଛୋଟ ବଡ଼ ବହୁତ ଅଘଟଣରୁ ମୁଁ ମୁକ୍ତି ପାଇଛି। ତେଣୁ ୟାଠୁ ଆଉ ବଡ଼ ସୌଭାଗ୍ୟ ଠାକୁରଙ୍କ ପାଖରେ ମୋର କିଛି ନାହିଁ। ଠାକୁରଙ୍କର ଅନେକ ଅନେକ କୃପା। ପ୍ରକୃତରେ ବଞ୍ଚିଛନ୍ତି ପ୍ରଭୁଙ୍କ ପାଇଁ, ବଞ୍ଚେଇଛନ୍ତି ପ୍ରଭୁ ଆପଣ। ତେଣୁ ସେଇଥିପାଇଁ ପ୍ରଭୁଙ୍କର ଆପଣ ହେଇଯାଇଛନ୍ତି। ସାରା ଜୀବନ ଆପଣ ପ୍ରଭୁଙ୍କର ହେଇକି ରହିବେ, ଏ ସଂକଳ୍ପ ମଧ୍ୟ ମନରେ ନେଇଛନ୍ତି। ଭଲ ମନରେ ସଂକଳ୍ପ ଆସିବା ଦରକାର ପ୍ରଭୁଙ୍କ ପାଇଁ। ଜୟ ଜଗନ୍ନାଥ ଟିଭି ଦେଖନ୍ତି ଆପଣ? ଆଜ୍ଞା, ମୋ ମିସେସ୍ ପ୍ରତିଦିନ ଦେଖନ୍ତି ରେଗୁଲାରଲି। ମୋର ପରିବାରର ଭଉଣୀ 2 ଜଣ ଆଉ ଭାଇର ମିସେସ୍, ସେମାନେ ବି ପ୍ରତିଦିନ ଦେଖନ୍ତି। ସେମାନେ ବହୁତ ଏଥିରେ ଖୁସି। ମୁଁ ବି ପାଲା ଦାସକାଠିଆ ଏଇ ଯେଉଁ ଚ୍ୟାନେଲ୍ର ସବୁଗୁଡ଼ିକ ରାତି 10ଟା ପର୍ଯ୍ୟନ୍ତ ଅତି ସୁନ୍ଦର ଭାବରେ ଅନୁଭବ କରେ ଏବଂ ଖୁସି ହୁଏ। ବହୁତ ବହୁତ ଧନ୍ୟବାଦ ଦେବି ଆପଣଙ୍କୁ ସାର୍। ଜୟ ଜଗନ୍ନାଥ। ଆସନ୍ତୁ ଆଉ ଜଣେ ଭକ୍ତଙ୍କୁ ସ୍ୱାଗତ କରିବା କାର୍ଯ୍ୟକ୍ରମର, ଅନୁଭୂତିର କାର୍ଯ୍ୟକ୍ରମ। ଆପଣଙ୍କ ନାଁ ଟିକେ କୁହନ୍ତୁ। ଋଷଭ ରାଉଳ, NTPC କଣିଆ, ଅନୁଗୁଳ ଡିଷ୍ଟ୍ରିକ୍ଟରୁ ଆସିଛି। କ'ଣ କହିବେ ଆପଣଙ୍କର ପାଇଁ? ସେ ଦିନଟି ଭାରି ଚିନ୍ତାର ଦିନ ବା ଭଲ ଦିନ। ମୋର ବହୁତ ଗୁଡ଼ିଏ ଅନୁଭୂତି ଅଛି, ଛୋଟ ମୋଟ ବହୁତ ଅନୁଭୂତି ଅଛି। କିନ୍ତୁ ଠାକୁର ମୋର ଫିଲିଙ୍ଗସଟାକୁ ମାନେ ଆଗ ବୁଝିପାରନ୍ତି। ମୁଁ ଯାହା ମନରେ ଭାବୁଥାଏ ସେଇ ଜିନିଷଟା ମୋର ପୂରଣ କରିପାରନ୍ତି। ଆଜି ଗୋଟେ ଏକ୍ଜାମ୍ପଲ୍ କହୁଛି। ମୁଁ ଆସିଥିଲି ମଣିପାଲ ହସ୍ପିଟାଲକୁ ହେଲ୍ଥ ଚେକଅପ୍ ପାଇଁ। ମୋ ମିସେସ୍ ସହିତ ଆସିଥିଲି। ତ ମନେ ମନେ ଭାବୁଥାଏ ଜଲ୍ଦି ପ୍ରଭୁ ଯଦି ହେଇଯାଆନ୍ତା ମୁଁ ଯାଇକି ଠାକୁରଙ୍କୁ ଟିକେ ଦର୍ଶନ କରନ୍ତି, ଆପଣଙ୍କୁ ଯାଇକି ଟିକେ ଦର୍ଶନ କରିକି ଆସନ୍ତି। ଆପଣ ବିଶ୍ୱାସ କରିବେନି, ଏତେ ଜଲ୍ଦି ମୋର ମାନେ ଚେକଅପ୍ ହେଇକିନି ଇଏ ହେଇଯିବ, ରିଲିଜ୍ ହେଇଯିବ, ମୁଁ ବିଶ୍ୱାସ କରିପାରିନି। ମୁଁ କହିଲି ହଉ ଯିବା, ଜଗା ଦର୍ଶନ କରି ଆସିବା। ଆସିଛୁ, ଦର୍ଶନ କଲୁ, ଆଉ ବହୁତ ବଢ଼ିଆ ବାଗରେ ବି ଦର୍ଶନ କଲୁ। ଆଉ ଅନୁଭୂତି ମୋର ବହୁତ ଅନୁଭୂତି, ଯେତେ ଥର ଆସିଛି ମୁଁ ସବୁ ଠାକୁର ମୋର ପୂରଣ କରିଛନ୍ତି। ଆଉ ଗୋଟିଏ ଅନୁଭୂତି, ଛୋଟ ଅନୁଭୂତି ଟିକେ କହୁଛି। 2019 ମସିହା କଥା, ରଥଯାତ୍ରାକୁ ଆସିଥିଲୁ, ସାଙ୍ଗସାଥି ହେଇକି 5-7 ଜଣ ଆସିଥିଲୁ। ରଥ ଟାଣିଲୁ। ରଥ ଟାଣିବା ଭିତରେ ଯେଉଁ ପ୍ରସାଦ ଦିଆଯାଉଥିଲା, ସମସ୍ତଙ୍କୁ ନଡ଼ିଆ ପ୍ରସାଦ ଇଏ କରୁଥିଲେ, କିନ୍ତୁ ମୁଁ କେତେବେଳେ ପାଉନଥିଲି। ମନେ ମନେ ଭାବିଲି ପ୍ରଭୁ ଠାକୁର, ମୁଁ ଏତେ ମାନେ ଭାଗ୍ୟ ମୋର ଖରାପ, ପ୍ରସାଦ ମିଳୁନି। ଆପଣ ବିଶ୍ୱାସ କରିବେନି, ଗୋଟେ ନଡ଼ିଆ ଭିତରେ ଛୋଟ ନଡ଼ିଆ ଦେଖିନି କିଏ ଜଣେ ଗୋଟେ ହାତ ବଢ଼େଇ ଦେଲା ମୋ ଟିକେ, ସେ ପ୍ରସାଦ ପାଇଲି। ମୁଁ କହିଲି ପ୍ରଭୁ ଠାକୁର ମୋ କଥା ଶୁଣି ପାରିଛନ୍ତି। ଆଉ ସେଇଟା ମୋର ହେଇ ଘଟଣା ମନେ ପଡ଼ିଲେ ମୋ ଦେହ ପୁରା ମାନେ ପୁଲକିତ ହେଇଯାଏ। ମଣିଷର ଯେତେବେଳେ ଆନନ୍ଦ ସମୟ ଆସେ, କିଛି ଅନୁଭବ କରେ,
प्रसन्नता पुलकित होगा कथा प्रभु को दया रही। जय जगन्नाथ टीवी देखते आज्ञा बहुत बहुत धन्यवाद देवी। जय जगन्नाथ। प्रकृत में आउ जड़े भक्त को स्वागत करवा। माँ आपण ना कौन? पंकजिनी मिश्र मयूरभंज कप्तिपदा घर। कहतु एत दूर आसी कालियार दर्शन करेंगे अनुभूति कहे केते कौन चिंता करके आछंती प्रथम अनुभूति टी कहले। अनुभूति मोर अच्छी जीवन बहुत दुख सा बहुत दुख मो जीवन छुआटी पाखर माँ मरीगला आउे आसिनी जदि स्वामी चलीगले पुआटा टे ठाकुर को डाकुचु सब टे चाकरी पाऊ गोटे अच्छी जे प्राइवेट गोटे गवर्नमेंट चाकरी जेरक पाऊ मुझे ठाकुर पाखे अनुरोध करुचु जेरक मो छुआ चाकरी पाइजु मु आसने बाना बांधि ठाकुर को डाकुचु मु सब बेले काली मु आशीर्वाद बहुत दुख भितर चाकरी टिके पुअर दुख प्रकाश कर। हौ महाप्रभु चाकरी देवे धन्यवाद देवे। अनुभूतिर कार्यक्रम के रखा परवर्ती कार्यक्रम निश्चित भाव में आप अपेक्षा करेंगे कहीं ना भक्तों पाखु जिते आम फेरू बा भक्तों पाखु आप जाती केवल भाव भक्ति नहीं कि जाती से भावर भजन टी शुणापी इच्छा प्रकाश करती आम से भावर भजन को नहीं भावर कंठशिल्पी डॉक्टर नमिता अग्रवाल मैम भावपूर्ण भजन में प्रभु को अनुभव करवा। अनुभूतिर कार्यक्रम को ये रखी समस्ते कहवा जय जय श्री जगन्नाथ जय जय श्री जगन्नाथ प्रभु मो जगन्नाथ।